ရုပ်ရှင်များနဲ့ဗီဒီယိုစနစ်များအပြင်အခြားစိတ်ဝင်စားစရာများကိုအာမန် Entertainment YouTube Channel မှာဖန်တီးတင်ဆက်ပြီးသွားမှာဖြစ်ပါတယ ပြောလိုက်လေခုံးငယ်လမ်းခွဲကြရအောင်လို့ပြောလိုက်တာလေဘာဖြစ်လို့လဲခုံးငယ်ကို့မှာဘာပြစ်ရှိလို့လဲရှင့်မှာအပြစ်မရှိပါဘူးရှင့်အောင်ချင်းများတဲ့ကျမရဲ့အပြစ်ပဲဒီတော့ရှင်းသားလဲပြီဒီနေ့အစပြီးရှင်းနေကျမဘာမှမပတ်သက်တော့သွားမယ်ဟုတ်နေပါဦးခုံးငယ်အဲ့လိုတော့မလုပ်ပါနဲ့ကိုတောင်းပန်ပါတယ်ခုံးငယ်နဲ့ကိုနဲ့ချစ်ခဲ့တာနှစ်နဲ့ချီနေပြီပဲကိုခုံးငယ်ကိုပဲချစ်တယ်ခုံးငယ်ကိုပဲလက်ထပ်မှာကွာကျမမှရှင့်အောင်မချစ်တာပြန်စဉ်းစားပါဦးခုံးငယ်ကိုအဲ့လိုတစင်းကျူတော့ချုံမတော့ပါနဲ့ကိုခုံးရောလက်ထပ်ပြရစင်တော့ကျမမရှင့်ကိုလက်မထက်ချင်လားခုံးငယ်ခုံးငယ်ထားသွားရင်ကိုယူမှာတော့ခုံးငယ်ကိုဘယ်လောက်ချစ်တယ်ဆိုတော့ခုံးငယ်သိတာနဲ့ခုံးငယ်ခုံးငယ်ကိုခိုးပြေးမှာမလို့ရဲဘူးထင်တယ်ရှင်တော်ခွာကြပါလားကျမမမလက်ထပ်ပြီးတော့လက်ထပ်လို့ရမှာမမေးရတဲ့အဲ့လိုအမိန်ချရတယ်ဟာအဲ့ဒါကြီးကတော့မမိုက်ပါဘူးခုံးငယ်မှာဟိုရုပ်ဆုံးမလာကြီးဒေါ်လာကြီးဝေခေါကိုက်နေတယ်လို့ဘယ်ယောက်ျားလက်ထပ်မှာလဲအဲ့တော့ကျမမသိဘူးလေကျမကမမေ့စကားကိုလုံးဆန်လို့မှမရတာအဲ့ဒါတော့ရှင်းကိုပြောတာကျမနဲ့လမ်းခွဲလိုက်တခြားတယောက်ကိုရှင်းလက်ထပ်ယူရှင်းနေရမယ်လေဟုတ်အဲ့ဒါတော့မဖြစ်ဘူးကိုခွေးရလွယ်ဘယ်သူမှမချစ်နိုင်ဘူးခွေးရလွယ်ဘယ်သူမှလက်မထပ်နိုင်ဘူးကွာအဲ့တော့ရှင်းပိုင်းမယ်လေကျမကမမလက်ထပ်ပြီးမှလက်ထပ်လို့ရမှာမမလက်မထပ်ရင်ကျမလည်းလက်ထပ်လို့မရအောင်အဲ့တော့ရှင်းကိုပြောတာလမ်းခွဲလိုက်တာအကောင်းဆုံးပဲလို့ခွေးခုံးငယ်မမလက်ထပ်ပြီးသွားရင်ခုံးငယ်ကိုလက်ထပ်မှာလားကလေးပေးတယ်ဒါပေမဲ့မမလက်မထပ်ဖြစ်ရင်တော့ကျမကိုတောက်တက်လို့လိုက်ကပ်နေနဲ့နော်ကိုလမ်းကိုသွားပဲခုံးငယ်ကလေးတီးပါစေနော်သွားပြီမမယောက်ျားယူဖို့စိတ်ကူလုံးဝမရှိတဲ့ပြီးတော့မမလိုလူမျိုးဘယ်သူကမှယူမှာမဟုတ်ဘူးဒီတော့ရှင့်ကိုရာဇဝင်ထဲမှာကျမထားခဲ့ပြီးရိုးရရေခုံးငယ်ကတော့ဂရီပေးသွားတာဒါပေမဲ့သူ့မှာဟိုပုံပြက်ပန်းပြက်ပြိုဟိုင်းကိုဘယ်ယောက်ျားယူပါမလဲကျောင်းပြရတယ်သူ့ရဲ့ယောက်ျားပေးစားပါမယ်ဆိုတော့ဒီနေ့လဲကျောင်းလစ်ပြီးတော့မဘဲနဲ့လျှောက်လဲပြီအဲ့လေငါတို့နောက်ဆုံးနေ့ဆောင်ဝယ်ဖြစ်ပြီးွားဒီတက္ကသိုလ်ကြီးကိုခွဲချင်မယ်နဲ့ခွဲရမယ်နော်ပြီနော်ဟုတ်တယ်ဟာဒီတက္ကသိုလ်ကြီးကငါတို့အတွက်တသက်သာအနာဂတ်ကိုဖန်တီးပေးတယ်လို့တသက်သာအလွမ်းအမှတ်တရတွေကိုလည်းဖန်တီးပေးရနော်အလွမ်းအမှတ်တရအနိဗာလိရှိညာလေဟောဟုတ်ပါဘူးမနေ့ကအเจ้าမနေ့ကိုရည်စားစကားလိုက်ပြောတယ်စိုးကြော်စမ်းအထိဆိုရင်အယောက်30ကျော်သွားပြီအဲ့ဒါအမှတ်တရနေရမှတ်တယ်ဟဲ့လားငါဆိုကောင်းထဲမှာတော့မရှိဟာကောင်းထဲမှာမရှိဘူးဆိုတော့ရင်ထဲမှာရှိရဟဲ့နေရတယ်ဟဲ့ကောင်းထဲမှာတော့မရှိရရင်ထဲမှာဆိုဝေးရောဒီထဲမှာနေရဘာဖြစ်လို့အခုချိန်ကြီးတရားမှရင်ကုန်သေးရအဲ့တော့ငါလည်းမသိဘူးငါနေလုံးသားလေးပဲသိမှာပေါ့ဘယ်လိုလဲဒါလိုက်ပြီးတရားမှလည်းမပွေးလက်စင်ရဲ့
ဆလို့ခေါ်လိုက်တယ်မဖွေးလက်စင်းလက်ခေါ်လိုက်တာလေမဖွေးလက်စင်းဟိုအဆွေငကတဲ့ဗောမဖွေးမလက်မစင်ဆိုရက်အတိပဲတယောက်တော့ဗောဟိုအဲ့သဘောမျိုးမဟုတ်ပါဘူးအဲ့โอ้ยเจอได้ได้ดอกว่ะโอ้ดอกโหมาพุ้ยเลสินสร้าดิชื่อมามัดแต่ขอเลยสร้าลีซาตมุเนี่ยขอดามาตะแกลุไม่ใช่อยู่สรไม่ขอได้หรอกเนาะต้องมามาต้องมามาโหปะสั่นดาวไม่รู้ล่ะโหบาดิไอ้มาตะนี้ลีโมจินโนว่าโมรินสรเลยโอ้บ่บ่กูโอ้ซาเปจินโนพัดไปบ่เนาะโหซาพัดไปยามั้ยโหชื่อซามาแตกหรอล่ะโหบาดิกูกาจี้ไปบาดิกูขาเว้ยบ่อ๋อไอ้ขาเว้ยตัวไอ้ฉิกกิษาฉิกกิษากูเจอละนักกรีหมดเนาะโพซิทีฟဖြစ်သွားပြီเฮ้โพซิทีฟဆိုရင်တော့ရှင်တော့တွားပြီกูไม่ย่าတော့ဟောကျွန်တော်ဘယ်လောက်ခံအောင်မလဲဒီမှာလည်းပွဲချင်းမိတူပါလားกูจอดูทีကျွန်တော်ဖုံးဆက်ပြီပါဗျာဆက်ပြီဆက်ပြီโอ้ဘာလို့ပြောနေရလဲတုံးတာပါပဲกูကျွန်တော်ရဲ့အချစ်တုံးဝင်လာစာလေးကိုဖတ်ပြီးပါလို့ပြောတော့ပါဗျာဒီမှာစာလေးဖတ်ပြီးပါနော်ယူလိုက်ယူလိုက်นี่ซีนเนี่ยมาตะหยอดดูดาบ่อ๋อนี่แหละนี่อยู่ไล่ป่ะล่ะไปพี่อ่ะไปแล้วโอ้ขะยะไม่ได้หมดป่าวกูเนี่ยฟรีเลสซินนี่อยู่พี่ดาแกไปอะกูจะจินผัดพี่อะกูจะจินอภิไปไล่จริงๆกูอะจะเนาะทีเนี้ยมาไปสร้างเลยมั้ยเนาะอ๋อโตหึออกกันเนี่ยไม่ป่าวโตเด้ซากันเนี่ยอแมยอกโหโหจนเรายีดาตอตอออกกะเมบาเดโหอะล่ะยีเนี่ยเมมะไล่ตาขึ้นเมมะไล่ตาเนี่ยแหละกอล่าซวาตอยาเลยลีตากีดาญาบะฉิงไก่ตาโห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 จนเรายีดาฉิล่าซวาตอบาเบกอล่าซวาตอเลยฉิล่าซวาตอบาอ๋อกอกตาเนี่ยฉิตาตุตุเว้ยบ่อ๋อโอเคโหตุตุเว้ยบ่อเนาะพี่เลสซี่โอเคซาบีกันแล้วตั้นซี่ล่ะช่วยดาโอ้ฟวยละเซมมาเปียกะเปียละฟวยละเซมมาเปียเบยฟินละซี้ยามาโลฟินละซี้เนาะจนหาตั้วๆขาอูนี่ดูดูဖြစ်ပါလေငငယ်တွေอ่ะဗျာအဆုံတော့ရှင်စိတ်ကျမ်းပါရေးစေုံတော့อ่ะမာဘယ်ခါသိရလဲမသိဘူးအမဟုတ်ပါဘူးဗျာဒုက္ခပါပဲကျွန်တော်ဖွေးละเซมကိုချစ်တာလေဟိုตั้วๆขาอูမလောက်အောင်ချစ်တာလို့ရေးထားတာပါကျွန်တော်အချစ်ကိုကားစင်တင်ပြီးပြချင်ပါတယ်ก้าสั่นดิมีปะจินเลยสว่าดิเพียงอชุนเนี่ยโทโหตาเมจุเนี่ยตกตาเราပြောอ่ะเอ้บ่โหโหกูเรียกอะไรโหบ่เฮ้ไม่ห่มเต็มหมดดิโหงารุนี่ลีป่วยซีแลนตั้วเองลีแลมมาย่องน่ะดิโหพากินพากินพากินเอ้พากินสรอกเพียงก้าบ่โหดิจนตะไต่ได้ล่ะดิอ๋อพากินพี่ก็มอบูมอบูโอ้โหพากินโซก้าสินบ่มาจนอฉิติโตติ่มปะจินมาเด้ลูกจนเอล่ะกระจาซะซะยี้ท่าดาบ่เปียอมุลิเบยพากินมาลูกมุลิก้าสินเน่พากินเน่ไอ้เมียตอญาญาจองตะกูล้งนี่ป่องนี่ตอเว้ยญาเพียงตะติปะบามีไอ้ล่ะล่ะญาก้วยกวนดิเพียละบ่เลยโอ้ทุกข์มาเว้ยจนตะญาลูกไอ้เมียบูตอเว้ยหมดบ่เปียอะเต้อะเต้ตะญาลูกไอ้เมียอ๋อซินซ่านี่ล่ะลูกเปียท่าซาเดมายีตาละอะมะลีซาซุงโลมะมะมันเลโซซาเมียดอนีเมียจองตั้วเสี่ยวเนตะติปะบามีโอเคจนอูตะนาบาเงเงโรอะฉุบแท้มาลีอันตั้วดิไม่ชิโดทูกันทาละฮะโหมะบ่บูโหซาเมียไอ้เมียโอ้พ้วยละเซนโหล้วนนี่อะจองยีทาละบาโหโหปาลีซะเปาเอไอดีเอสโยกาพี่ကျွန်တော်ရေဝေးကိုရောက်ရပါတော့မည်ဟာမဟုတ်ပါဘူးဗျာဘယ်ကစား AI ကြီးလဲ LOB လဲအချစ်လေဗျာရေဝေးမဟုတ်ပါဘူးဗျာအနေမဝေးချင်ဘူးလို့ရေးထားတာပါဗျာတိကျတိကျအပ်ပါဘူးအချစ်ကိုခွေးစားလျက်ဟုတ်ကဲ့ကျွန်တော်ဆိုင်လေးဘက်တော့ရေးစားတာဟဲ့ပေါ့ပါဘူးဟိုအချစ်ကိုလေးစားလျက်ပါဗျာဘယ်ကစားအမလေးခွေးစားလျက်မှာဟုံးဆုပ်ဆက်ကြီးပြက်နေတာကြာပြီလေဝယ်ပြဲအတွက်ဝယ်ပြဲမဟုတ်ပါဘူးဟိုဖုံးစိုးစိန်ကြီးပါဗျာဖုံးစိုးအရက်မှနေတဲ့စိန်ကြီးပါဘယ်ကဖုံးစိုးဆက်ကြီးတော့ဟဲ့အောက်မှာလည်းခွင်းစားကိုပေးကြည့်နေပုံမလားတဲ့ဒီတိုင်းပဲပုံမလားလို့ဒီတိုင်းနေတာအာမုံရွာပါဗျာမုံရွာဖုံးစိုးအရက်မှနေတဲ့စိန်ကြီးပါဗျာဒီစားမဖက်နေတော့ဟုတ်ကျွန်တော်ဇက်နေပြီးပြောတော့မယ်နော်ကျွန်တော်တို့မုံရွာဖုံးစိုးအရက်မှနေတဲ့စိန်ကြီးဆိုတော့လူကလေတယောက်ဆိုတယောက်ဘယ်လောက်ဆိုဘယ်လောက်ပါဗျာอ๋อหุล่ะเอออะล่ะสุอย่างบราวปิงจีเลยเลยเหรอตี้ยาปิงจีเลยกล้วยอ่ะบ่ค่ะปูเลยเอฟิลเลซิปูปูเลซิ
ฮะประตูย่าแล้วบัดเด้พอเราบ่งากูอยู่เด้ห่อเด้ดาเนี่ยบ่รู้เพิ่นบ่ยังบ่เส้นล่ะบ่รู้เด้อ๋อดีมาบ่รู้ทุกข์ชายกองมาแล้วสิเส้นล่ะมันเลิบ่เส้นบ่รู้ลากูย่าแม่เลยกว่าเส้นบ่รู้เส้นล่ะบ่กว่ากูอ่ะเลยกว่ากาบ่ซ่าเลยคิดบ่สิหรอกบ่ที่อยู่พนาปาที่จ๋าเลยมางาเลยอเล็งคันแน่ดิอ๋อกูดาเนี่ยดอยอยู่ตัวสไกจ๋องเปลี่ยนกูมาแล้วล่ะ เมนเนี่ยไม่กล้าไม่ชินเนาะกล้ามาลีเนี่ยชินเนี่ยฮู้เป็ดปูละตะลุงหอกไปหลูเนาะอ๋อเมนเนี่ยน่ะอู้กว่าจิมาเมนคลิปสอนมาอ่ะเมียเลยเนาะเมนเนเน่บ่ๆปัญญาปะเด้อแล้วสู้บ่ย่าเหยกว่าย่านี่เนี่ยเต็มไปหมดโหเจนเราบอกกูย่าครับเมนเลยกว่าโดมาตีมาโหโหชิโคชุนเลยส่วนเจนเราอเมนเนี่ยอชุบไปอยู่กูย่ากูน้องซุ้งฉีนี่มาเราตัวเจนเราฉีพี้ตึกพี่อ๋อฉีพี้ตึกคือป่ายพี่โห ท้าแกมากูยาบ่รู้ผิดอะไรกว่าโหตู่มาโหดอดากูมาละดอยซุยเล็ดแทบมาตู่เล็ดแทบมาเลยตู่เมียไม่ฉ่าอะไรเลยกูยาตู่มาสู่ราเลยบดุมาเส้นဝင်ซาพี่ชิงแกเสียมากองเลยอบิวอีไอ้รอชิโคชุนเนี่ยจนเราเนี่ยเล็ดแทบกูวิ่งไปบอกกูยาตู่มาเล็ดแทบพี่เนาะตู่อะไรเล็ดแทบมากูยาเปล่าเว้ยกูกูยจนเราอาจารย์นี่บาดนี้ไปบอก เจ้าเนี่ยเปลี่ยนไปสวยตู้หม่าวยิงเล็กช่างดูไปเลยอ่ากูยี่อะไรไอ้เจ้าปูรู้หรอว่าพี่ไหนดีเลยเฮ้ยตู้มาเจ้าหน้าเจ้าหน้ากูกูอ่ะกูมีใบเช่นใบดองเลยสวยกูมีใบนะไอ้เจ้ามาหน้ามูทูนี่ละเจ้าเปลี่ยนหรอสู้บอกเนี่ยถ้าถ้าไปสู้ละโดดอะไรจีดีพี่บอกกูยาเฮ้ยสมอง อดีตเจ้ากูมาอยู่ได้ยังไม่รู้กิจอะไรเสียงเดียวพี่กูอยากมาตาวันท้าสมองว่าเมียนมาเสียงเดียวแต่ว่าข้าวาระตะทีวาระเนาะข้าชิบุกูเว้ยตะทีมาเจียวใจเนี่ยหรอเปล่าเปลี่ยวจีเนี่ยเราคุยสวยแต่เทียนเทียนเราไม่รู้เปล่าสวยหรอวะเปลี่ยวสมองกูเนาะเมียนแต่ข้าวุ่นโอเคกูยี่เปลี่ยวตัวเราเปลี่ยว จนเราก็อารมณ์แบบนี้ก็มีนั่นส่วนนี้ตู้กงเนี่ยประมาณเลยตู้กงเนี่ยประมาณเลยเบื้องชิมาโยเดย์เบื้องชิมาโยนเซนเลยเบย์ตัวเดียวไอ้ดีตาลีเจ้าอารมณ์โซซามีบ่เนาะฉะนั้นงัดต่างหัวท่ามาเล่นเป็นสาวอยู่ตะทีมาเจ้าจ้าพี่สิบันเนี่ยสาว จ้าเลยจ้าเลยก็ซีบุลูกบ่เนี่ยเจ้าเลยจ้าเลยเลยเว้ยเดียวเนี่ยบ้าพี่เนี่ยเลยอ๋อเขาเลยจ้าเลยจ้าพี่เนี่ยเชื่อไม่มีหรอกเดี๋ยวลงมาอ๋อไม่มีรู้บ่เนี่ยเล็กก็เลยนุ่นๆเนี่ยกูไม่เชื่อบ้าว่าเจ้าน่าจะกูจะรู้ด้วยหรอบ้าพี่เลย อ๋อเมียเปล่าเลยโอ้เจ้าหน้าอยู่กับเจ้าหน้าชิเสียเก่าเลยเด้เมียหน้าเมียชิเก่งบาสีสวยสุดเลยพี่เลยเด้ฮัลโหลตีได้บ้างไหมมาอ๋อตีลงพี่เลยพี่เจ้าหน้าไม่มาหรอกเมียเลยชิอ๋อเขมียเลยเปล่ากูเราไปตีเลยกูไปเชียร์เนี่ยมิวมิวไปจ้าเล่นจ้าเนี่ยจ้าเนี่ยกูขมียเนี่ยมันดูคนเลยเมียเนี่ยพี่เป็นสามคนเนาะมาเล่นจริงอะไรชิเป็นอะไรกูไม่เล่นแล้วลามจริงเนี่ยอ๋อเจ้าหน้าจีเหรอเขมียชัวร์เรา ชิจุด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 
ဟုတ်ပါဘူးမနေရကြောင်းမှာနေဟုတ်ဒီပုံကြီးဟာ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 
ว่าเราดูที่จัดตลาดไหมบาปจัดตลาดหมดอย่าอย่าซะจนเต็กกระดิ่งไม่ได้ชาร์จเก๋ฉันไม่สับไปท่านหรอโอ้โหโดโดสวยแต่เท่านั้นกูจะนอนในเมืองสวยหรอวะฉันจะมาในเมืองบริโภคดีอ๋อดีแล้วเอาเงินจ่อจ้าวีนั่นไม่จีเรศิวายลงงานเฉยไม่ได้เป็นนี่บ้างล่ะจ้ะโอ้ไม่เป็นสวยแบบนี้เลยโอ้ไม่ได้เป็นจ่อโน้ตทรีดัสมาดีเลยสาวๆกูจะมาจะมาบอกเงินลูกทำไม่ดีไปจ้ะเดี๋ยวมา ฉันจะมาเอาคู่มาตรวจวิเคราะห์เช็คทำไมซาเพียวฉันยังบ้ากันเลยฮะฉันยูเนี่ยล่ะไม่มาไหนเมื่อสิกูได้แล้วเนาะมาไม่ได้เนาะไม่เอากูรู้ว่ามันจะมาสักครั้งไม่ดูดีจริงเหรอฮะจะมาดูบลูทิมเลยที่ดูบลูทิมมาบ่มาจีนอะไรไปเจอเลยไปกันเลย เปลี่ยนตัวมันลงเลยมันดูไงเนี่ยตีร้องเลยโอ้ยฉันหอกฉันหอกกูอยู่เลยหัวป้ายลุ่นแรงแบบเทนี่ฮ่าฮ่าสวยหรอวะสวยหรอปีเดียวมาแต่ละเมื่อสองสิบตีไปเดี๋ยวสองสิบเนาะมาแล้วเมื่อนั้นมาเชยมีกวางฮะกูยังเก็บอยู่หรอเดี๋ยวโบว์บางเมื่อ ฟรีดาสุดเลยอ่ะจะมาได้มาสู้ไหมกุยสุดแต่เธออยู่ท่าว่ามั้งเวลาว่ามั้งว่างานเลยอยู่พี่กันตัวว่ามั้งเราไม่ได้กุยมาลุ้นใจนานเลยเดี๋ยวงานนี้เป็นตัวนี้ตุ้งเสียเดียวแต่โมลี่ที่ช่องใหญ่ตัวนี้ไอ้โมมาทับไปแล้วเราจะทำโมใหญ่ตัวมั้งเจ้าเดียวเจ้าจีจ้าสุดแต่เธองานสู้ดูชอบอีกยาวเลยกุย วิวที่นี่เนี่ยชอบมาพี่รู้เลยสุดหรอวิวช่วงนี้รู้เสียเสียตัดตาเดี๋ยวมีงานมาดีอยู่ไม่ไปยังไม่รู้ตัวใครกันพี่มองอยู่มีงานอยู่ชอบไปที่ทาริเดียเราที่สกับบ้าจะโน้ตจีเหรอเขามีอะไรโชว์เราอู้ สาสาง้าวมีอะไรมาโชว์รีบไปเลยไม่ต้องจะโชว์อะไรมาละโอ้ไม่เป็นสวยเลยดีแน่ดีโอ้ไม่ได้เป็นจอโน้ตทรีดัสมาดีเลยสาวๆกูจะมาจะมาจะมาบอกเงินลูกทำดิมาบอสยาวะกูมีกูดีกูเจกูขาดเลยว่าจะไม่ทราบไปดูอะไรฮะง้าวไม่รู้ไม่มาเนี่ยเทนแล้วดีกว่าจะไม่ทราบไปเลยง้าวบอสเพราะว่าดีไม่ไหวกูไม่มาเลยไม่สิกูได้แล้วเนาะมาไม่ได้เนาะ ไม่เอากูรู้ว่ามันใจฉันชอบอยู่แล้วกูดูดีจริงเลยฉันดูบลูทิมเลยที่ดูบลูทิมมาบ่กัดมาเอ๊ะเล่นอะไรได้พาเลยแต่มาบีบมาไม่เนี่ยพาเราหมาดูยาวเราอีกานาเราอีกานาไปเขาชอบเวลาเราดีดูจังไปนี่แหละหมาดูจังไปยังไงพาหมาดู ที่บ่าวคนชื่อว่ามะม่าเช่นเดียวกันด้วยนี่ล่ะลูกอ่ะกี่สัปดาห์เช่นเดียวกันนี่มาเลยเนาะเป็นอยากจะมาเอางาเทมจีอะมะม่าเลยอยากจะได้เทมจีแต่มะฮู้บ่าวจะช่วยอีทีสิเลยจะช่วยยูอาเต้เต้จะช่วยสุดปุ๊บจะช่วยน้องเล็กไปไหนกันเลยมาเนี่ยเนี่ยเราเดียวไปเดียวด้วยเนาะกว่ากูเปรียบเปรียบช่วยนี่เงาเราพามาลำเดียวเนี่ยมอดว่ะใช่ไหมอ่ะทุกคนอยากจะเรียนอะไรอ่ะเช่อ่ะไปนี่เป็นสิวปูรูจีนจ้าสิบเจ็ดสิบกันเลย เออเรามาม่าตีอยู่แต่นาวะมาม่าน่าเลยจีเลยดอดาเลยจีเลยผมว่าเมียนทาสุเลยจีอ๋อตีเนี่ยไหมอ๋อเอาไปเลยงาบุกี้อะไรรู้กันนี่นะลูกสาวอาจารย์มาม่าจะลบดูมาทำไก่ฮะแกไหนบ่ฮะผมว่าไอ้ลูกนี่มาม่าตะตะลุกคุยว่าเนี่ยยุทธบาลเลยไหมเท่าไหมแล้วงาก็เดี๋ยวเรียนเราเล่าอีจังเนี่ยนี่รู้แบบปูนิชาบีปูนิมยาเนี่ยอีไม่มีเนี่ยไอ้ตาตัวจริงหนูเว้นละอ่ะจอไหมเขาเดี๋ยวจะมีมีกล้องตัวละ แต่เมียแต่มีมาชาไหนไม่มีชาพี่แม่ไม่มีด้วยอะไรไม่มีไม่มีเลยตอนนี้ดิอะไรกิจสารเนี่ยเป็นเชิงกงเนี่ยเวล่ะย้อนอะไรแล้วที่เอาวิดีโอไม่มีเราถึงต้องมีเราต้องเสียเงินมีเนาะไม่ไม่ด้วยเราตัวนี้อ๋อไม่มีแต่เงินจีเจต้าตัวนี้เงินจ้าจะเอาไปทำเสียงเดิมเดนเนี่ยล่ะแต่มีจีเนี่ยสุดตัดตัวเดียวดูเบ้ไอ้เราสู้ดูกองแบบแต่ไม่พอแต่เป็นแบบเฮ้ยเพราะว่าจะมาของเดียวกับมี ตอนนี้มันเส้นเหมือนสารบุญเย่กูต้องมีบาปเช่นนี้เลยเดี๋ยวเท่านี้ล่ะเลยนี่ท่าจ้าเลยเส้นเลยยังดีไม่ต้องมาเลยไต่เหมือนเสียมือลูกไม่ใช่โชคเลยบ้าง
အဲ့လိုလည်းမဟုတ်သေးဘူးသမီးသမီးကစီးပွားရေးလောကမှာအောင်မြင်တဲ့လူတယောက်ဖြစ်ပေမဲ့တကယ်ပြည့်စုံနေတာမဟုတ်ဘူးသမီးမှာလိုအပ်နေတာအိမ်ဆောင်ပဲဒကွမရှိတဲ့ဖခင်အလံမရှိတဲ့ယထာမောင်တစ်ချိတ်ပင်ရှိလင်ကစားလင်မရှိတဲ့မိမကမတင့်တယ်ဘူးမင်းပြောမှာဒါတွေပဲမလားအဲ့ပြောတာတွေကခဏခဏဖြစ်နေနားတွေလည်းပူလာပြီသမီးလည်းလွတ်ရတယ်ပြီနားကိုမထောင်ကျင်တော့တာနော်အဲ့တော့ half time နဲ့ရပ်ဆိုင်လိုက်တာအကောင်းဆုံးပဲမင်းချင်းမသွားစားလားဟာမင်းတမီးကတော့မလွယ်ပါဘူးဒေါသနဲ့မာနာ green နဲ့ဆန်နဲ့ကင်ထားတာလျှောက်လိုက်တာပဲကောင်းပါလေမမေပြောမင်းလူတယောက်လုံးမမြူးတော့ဘူးကိုကျွန်တော်ကောင်းမှန်ပါတယ်ကျွန်တော်ဆိုပြန် brain မမီးဘူးပြော brain မမီးမစည်းနဲ့ဘောကွာကားတိုင်းမှာလူသေးတာမဟုတ်ဘူးစပင်းတိုင်းလည်းကျိုးချေသွားနိုင်တယ်ကွာအခုကိုထိသွားရဆိုတော့လောက်ရောပြရအောင်ဟာပတ်စံစပါတော့ဟာကိုမဟုတ်ဘူးအဲ့လိုကြောက်တော့မဟုတ်ပါဘူးအဲ့လိုကြောက်တော့မဟုတ်ပါဘူးဘယ်ဒူးတော့ပြီးတော့မလားဒူးတော့ပြီးတော့မလားတောင်းမှမှာလေကိုတောင်းမှမှာလေဟုတ်တယ်တောင်းရအောင်ဘောစပင်းကိုရိုက်ချိုးလိုက်ဘာမှန်ခင်ဗျာဘာကြည့်တာရှင်းပါလားဟုတ်တယ်ခင်ဗျားပဲကြုတ်ကူသေလိုက်သူရှင်းလိုက်သူအမျိုးမျိုးပြောခဲ့တာဆွဲတော့ပါထက်နေစမောဟိုတနေ့က Traders Hotel မှာချိန်ထားတာဘာလို့မလားဟမ်ရှင်းရဆော့ဆာရှင်းကျမရှင်းကိုတစ်ခါတွေ့တစ်ခါလောင်းဘာပြန်အောင်မနေလဲရှင်းရှင်းနဲ့ကျမလာစရာရှင်းကြောင့်လည်းကျမဘာမှသိရလည်းမဟုတ်ဘူးနည်းသိကျင်လားလိုက်ခဲ့ဘာပြောတယ်ဟောမဟုတ်ဘူးလိုက်ခဲ့ဆိုတာဒီလိုပါအဲ့နေ့ကသူပတ်စံလေးလည်းအများကြီးကုန်သွားတယ်ပြီးတော့အခြေအနေလည်းအများကြီးကုန်သွားတယ်အဲ့အဲ့ဒါအရင်မကြည့်ပါဘူးအရင်ကြည့်တာကဂရိမတီတော့ကျွန်တော်လုံးဝမကြောက်အဲ့တော့တောင်းပန်နေနေလေခင်ဗျာကျွန်တော်ကော်ဖီလိုက်တယ်ဗျာကျမကရှင့်ကိုကော်ဖီတက်ရမယ်ဟုတ်တယ်အော်ဒါပြောရေးမတက်ချင်ဆိုလည်းရပါပဲခင်ဗျာကုမ္ပဏီကဗမာလေးဆိုတုတ်တည်ကုမ္ပဏီရှိမှလာအော်လိုက်ရုံပေါ့ရှင်ကျမအဲ့လိုတော့မလုပ်နဲ့တော့ကျမတိုက်ခါကြားတယ်ผมไม่รู้สิจริงๆก็พี่ไล่ใจพี่ทําไมเป็ดป่าวซะแล้วมันหมดอ่ะเกลาวะတော့ပါဗျာကျွန်တော်တိုက်တာပါခုနကကျတော့ကျမကိုကော်ဖီလိုက်တာကြီးအခုကျတော့ရှင်တိုက်ပါလို့ဖြစ်သွားရှင်ရလေးအမျိုးမျိုးပဲစကားကိုပြောနေတာဒါတော့ဟိုတကော Traders မှာကျွင်းလို့ကနဲ့လာမှမစားဘူးဒါကြောင့်ဟိုကော်ဖီတိုက်တာတော့ပါမာလောကကြီးမှာမမြင်တဲ့ကျိုးတွေရှိတယ်ဆိုတာခင်ဗျားယုံဘာလို့ပြောနေလဲဒီလိုဗျာမမြင်တဲ့ကျိုးဆိုတာခင်ဗျားလည်းကျွန်တော်နဲ့ကငင်းရတဲ့ငယ်ချင်းနဲ့မိဘချင်းကလည်းအတိမိတ်ဆွေမဟုတ်ဘူးကြောက်ကမိတ်ဆက်ပေးလို့ခမန်းကျွန်တော်ခင်သွားကြတယ်ခုကြည့်တယ်ဒက်စပွဲတွေမှာထားပြီးကော်ဖီတော့တူတူတောင်းနေကြတယ်ရှင်ဘာကိုပြောချင်တာလဲဘာလို့နားမလဲနောက်တော့နားလည်းပေါ့ပါလိမ့်ကျေးဇူးပြကျွန်တော်ရန်ကုန်မှာမန္တလေးရကျွန်တော်မမေကဆွဲတော်ရက်ကလေးကိုချစ်တယ်ကဲကျွန်တော်မမေကဆွဲတော်ရက်ကလေးကိုချစ်တယ်ကျွန်တော်ဆွဲတော်လို့ပြောတာအဲမိုးကမတော့ကြောက်တွင်းနေအများကြီးပေါ့ဗျာ။ဟိုသူများပိုင်တာလား။ရှင်ကျမကလာနောက်နေရလား။ဟာ။အဲ့လိုတော့ကျွန်တော်လူသေးရုပ်ပေါက်နေလို့လား။ဒီလိုချိုးပြီးလောက်ခံတာကြည့်ပါဦးဗျာ။ကျမကျွန်တော်ကျွန်တော်ပြန်လောက်ခံရလာတော့။ကျွန်တော်ခုရန်ကုန်ကိုခုမလင်းနေတော့မိမလာရှာ။ကျွန်တော်နဲ့ဇေယျချင်းတူတဲ့သူလာရှာ။အဲ့လိုကဒေါသကြီးရမယ်။စိတ်ကြီးရမယ်။မာနကြီးရမယ်။အခုတော့ကျွန်တော်တွေ့သွားပြီ။啊你记得看见了不看见了你咋知道听吗现在我提个把衣服留不了我们家呢所以这天不如没骂出来什么地点有钱吗在的在的哎路东边哪里哎路多大几大里路人在的呀现在刚好生意不要吧这么多大我们哪抽听他不问你们没吗现在我这么来个今年里这么多钱我就看哪里哦，都是这么点嘛，我保护。
တို့အထင်လွဲမှာမဟုတ်ဘူးအထင်မှားမှာလည်းမဟုတ်ဘူးတို့အထင်မှန်းလည်းဆိုတော့သူတိလာတယ်ရှင်တို့ဘာမှစကားမပြောကြတော့ပြောနေပြီရှင်ကမတရားလေမြေကိုကက်တယ်အဲ့ဒါလေးကိုကြိုက်တာအဲ့ဒါကိုကြိုက်တာအော်ဒီမင်းသူဆောင်တော့ကောင်းတယ်ကွာဟာကိုကောင်းနေကူးလို့မဟုတ်ဘူးဟုတ်ပါပြီအခြေအနေတော်တော်ကောင်းနေပါပြီကွာမင်းကောင်းမလေးကိုရဘူးမင်းစိတ်ကိုဒုံးတော့တာချထားလိုက်ပြီဘာလို့ကြီးကမီးစင်ပြနေကြဘူးမီးကတော့မစင်းသေးဘူးကွာဒါပေမဲ့အနီးတော့မဟုတ်တော့အနီးကလေအဝါဖြစ်လာမကြိုက်ရင်စိတ်တော့ပါပါဟာဒါဆိုရင်တော့ရိုးရာတော့အိုရကြည့်သေးရဲ့ကွာဆွဲသက်ထင်ပြီးရတဲ့ချစ်ကူကျော်လေးရောက်လာတော့မှာပေါ့ကိုကြီးရောက်လာတော့ကြားမီးရောက်လာသူပါပဲဗျာဟဲ့တခြားတွေတို့စီလို့မနေနဲ့ဒီလေးငါဝယ်တာအလုံးမင်းရှင်းရမှာနော်ဟာရှင်းပါမယ်ကိုကြီးကိုကြီးကြိုက်တဲ့တော့ဒါကြီးချစ်ခုံးကျိုးအတွက်ဆိုဘိုင်းနဲ့တော့လဲရလေလဲမှာပါဟာကူရချစ်နေစမ်းပါလေဟာဘီသေးကြီးပါအဲငါကူထန်နေတဲ့ကောင်လေးဆိုမကြိုက်ဘူးဟာစိတ်လဲမှန်သာအခုဟာနင်းတဲ့အသက်ကအများကြီးကွာနေတယ်လေဟဲ့မင်းကလည်းကြည့်ရင်မင်းငယ်ချီဆိုရရှိရည်လေဟဲ့နင်းအတီးပြောနေတာဟုတ်တယ်သူပုံစံကြည့်ရမင်းမရှိမဲ့ပုံစံကြီးနော်เออเนี่ยแหละมิ้งมาชิมาแล้วมิ้งแม่เนี่ยชอบไปขึ้นมาป้อถ้าตังค์เงินจริงก็ยูทวาบีตื่นแท้มาดิมูจาชูกูกองนี้ดิมาตะบงอีอะเรายังไม่คงแม่เนี่ยดีบีเจ้ให้จ้ามามั้นซะอู้เนี่ยตะมียิงคงแลเลียวเอ๊ะဟုတ်တယ်ဟာဒုံလုံးเนี่ยจ้ะဟုတ်တယ်เอ๊ะอาพิชาปုံตาจ่าเนี่ยแหละอ่าเนี่ยแหละงูหลุดตาเนี่ยอายุนับเฮ้ไปออกตัวอยู่แล้วไม่ติดเฮ้ไล่ชื่ออ๋อแม่မင်းမအင်ဒီလေးပါလေစေပါဟုတ်အေးလေပါလေငါတို့ကအဲ့နောက်တကောက်ကောက်လိုက်နေရမှာလားဘိုက်ကအရန်ဆာနေပြီနော်စိတ်တော်လာပြီလာသွားမယ်နော်နော်ဟုတ်တယ်နော်ပါလေဝင်ခဲ့ပါဟုတ်ပါတယ်ကျွန်တော်တော်တော်တရားလွန်နေပြီဆိုတော့လည်းကျွန်တော်သတိထားမိပါတယ်ဒါပဲဗျာကျွန်တော်ခမည်းမင်းသားလေးကိုမြင်ကျင်တော့လာခဲ့တာပါတင်ပါတင်ပါရှင်အပေါ်တွေဘာမှလာပြောနေနေနော်ရှင်ဝင်းညင်တိုင်းဝင်ထွက်ချင်တိုင်းထွက်ထိုင်ချင်တိုင်းထိုင်အောင်ကျမယုံငန်းကဘတ်စကားမှတ်တိုင်ပို့ဘူးဟမ်ဘာများအောင်မိတယ်ဒါကျမယုံငန်းကျမအမေယုံငန်းအပြင်ကဘသူကသူ့ကိုတကားဖွင့်ပေးလိုက်တာလေနင်တို့အကုန်လုံးအလုံးကြောက်ဝါစာပြင်ထားဟိုအလုံးတော့မဖြစ်ပါနဲ့ဗျာဟိုထွက်ဆိုထွက်တော့ပါမယ်ဟိုဒါပေမဲ့ကျွန်တော်ပြောချင်တာကိုယုံငန်းပြင်တော့ဟိုပြောလိုက်တော့ဗျနော်နေပါဦးဟိုခမရလည်းမျိုးမျိုးပဲခုနကပဲထွက်သွားတယ်ဒီခုပဲနေဦးတယ်နေတော့လည်းတည်တိုင်းတယ်ပြီးတော့ရှင်တယ်အမျိုးမျိုးပဲဗျာစကားပြောနေတယ်ရှင်ပါပြောကြပါလေညံ့ညံ့ပြောညံ့ညံ့ပြောလူရင်းတို့ရှင်ပြောမှဆိုရင်တော့ကျွန်တော်ခမရကိုဆက်ချင်ပါတယ်ရှင်ရှင်ရှင်ဟုတ်ပါတယ်ဟိုကျွန်တော်မန်လေးကဟိုမမြတ်လေခွင့်ပြုလိုက်ပါတယ်တားကြိုက်တယ်ဆိုရင်တဲ့လူလူဝဲဝဲကျူးကျူးကက်ကက်မမေးသဘောတူပါလေရှင်ဘယ်လိုလူမျိုးလဲရှင်မရိုင်းလိုက်ဟမ်ရှင်ဘယ်လိုလူစားလဲရှင်အောက်တန်းချလိုက်လားရှင်မလာပြောနေရလေဒီဒီလိုပါဒီလိုပါဟိုအရင်တော့ဟိုကျွန်တော်ကြိုက်တဲ့မိန်းကလေးတော်တော်များပါတယ်ကျွန်တော်တို့ဟာလုံးဝမထိခဲ့ပါဘူးဟိုအခုကျွန်တော်တကယ်ဟားကြည့်တာကဟိုအသက်ကြီးကြီးဘောနာကြီးကြီးဟိုမိန်းမအဲ့ဒီမိန်းမကိုတွားပြီးတော့စိတ်ဝင်စားတော့ကျွန်တော်မယုံနိုင်ပါဘူးခင်ဗျာကျွန်တော်လက်ပါပြီးတော့ကောက်ပါလိုက်နော်ကျွန်တော်ကောက်ပါမှာနော်ဟုတ်အဲ့လိုအဖက်မချမ်းပါဘူးခင်ဗျာအချမ်းမဖက်ပါနဲ့လူအချမ်းမဖက်ပါနဲ့ခဏစဉ်းစားကြည့်ပါဦးဗျာဟိုလက်ထက်ချင်တယ်ဆိုတာမင်းလာစကားလေမချင်ဘူးမကြိုက်ဘူးလက်မထက်ချင်ဘူးဆိုတာမှဒါအမင်္ဂလာစကားဟိုခမည်းကြီးရတာဘယ်ယောက်ချားမှာခမည်းလက်ထက်ချင်တယ်လို့အပြောမခံဘူးထင်တယ်ကျမအော်ဒီမှာအဲ့ဒါရောက်နေတာကိုဘာအဲ့ဒါလဲဘာအဲ့ဒါလဲနင်းလို့လိုက်တာလားအဲ့ဒါမဟုတ်ဘူးအော်အဲ့ဒါမျိုးဆိုတော့ကျွန်တော်ဟိုအိမ်ရှင်းလို့သဘောထားလိုက်တာပေါ့နော်ခွာထားလိုက်တာကျွန်တော်ဒီမှာဒါကျွန်တော်ဟိုဖုန်းနံပါတ်ပါ3ရိုင်ဖုန်းဆက်ပါနော်ဟိုအချိန်ကောင်းလေးတွေမဖြုံးနဲ့ပေါ့ဗျာဟုတ်လားတက်တာခွေးပါမယ်ဆွေရတော့အလကားကလေးကွာအောင်ကြောင့်မြို့
ไม่สวยหรอกมาเอ้ยหลอนมาแทบบ่ไม่ได้เนาะองค์เจ้าเนี่ยไข่แบดดูบีโบมะมะหลูชวยมันนี่เนี่ยเนาะไอ้ที่ฉะสู่ตะบอนละถักไล่ดอกไม่สบายกันเนาะงาดอดะยังถั่วเนี่ยเนาะงาดอดะยังถั่วเนี่ยงาลุตะฉันเนาะงาฉะสะตองนี่บีฉะสะตองนี่บีสรอกมะมะชิมแบจีเลยตองนี่มาบ่เนาะชิมแบจีตองนี่สรอกชิมแบเนี่ยนะล้องตาเลยคงนี่มาบ่เนาะเตชะบาบีมะมะชิมเนี่ยมาไอ้หลูชอกหูชอกนี่บี สวยอ่ะฮะมันนี่นะแม่ขวัญดีกลีกว่าเนี่ยแม่ม้าผมมีนะไม่ใช่หรอแม่ใช่จ้ะม้าเขาเชื่อเปล่าบ่ม้าจริงเนี่ยมาไอ้ดิมูเช้าหนีว่ะพี่ลูกคุณเชื่อเปล่าเชื่อไรต่อติ๊กซ์เอาจ้าไรต่อเช้าลาเปล่าลูกเชื่อเลยก้าดิไปเลยสิเชื่อเปี้ยวไหม เมฆเลียจูจ่องเลยอ่ะฮะเป็ดหนาเว้ยดีลูกอ่ะเบี้ยไปลูกยောက်ล่ะง้าเอาตึกตาลงพี่ฮะคุ้งไงเว้ยกันเนี่ยเมญน่ะตาไปเลยอี้ ก็เนี่ยลูกพี่สาวคุณเนี่ยล่ะตั้งแต่ยังไม่ได้เลยเชิงอ่ะคุณเนี่ยดูใส่แน่วเลยล่ะคุณเนี่ยดูยาวเปียวว่าล่ะเว้ยดูใส่แบบยาวอีสิคุณเนี่ยเชิงอะไรอ๋อไม่ยาวโอ้โหอีเจ้าไม่เนี่ยเชิงอ่ะสอนเนี่ยที่ว่าขนาดว่าเนี่ยแค่ก้อนมันได้ตัวไหนมั้งโอ้ขนาดเดียวคุณเนี่ยดูใส่ดีสิหรือว่าไม่เท่าไหร่ไม่ใช่เนาะเชิงอ่ะโอ้ยคุณเนี่ยดูยิ่งดูสูงรุ่นแรกจะมาเลยจะดองตีชาวบ้านเฮ้ยเด็กเก
လူဆိုတော့မဖြစ်သေးပါဘူး။ရေတရာလေးပါလေးချေရအောင်။ခုငယ်ခုငယ်ပေးတာလည်းခဏမမေ့ရအောင်။အမေအမေတော့လေခုငယ်โอ้ကြောင်ဝါလေးပုံးတော့မမေ့ရဘူး။ဘာလဲရေးကြည့်နာရီကိုလေအမြဲတမ်းလာမယ်နင်ဘယ်သူကပြောလဲငါညအိမ်မက်မက်တယ်ဟဲ့ဟာတဲ့သူ့ကိုတွေးကြည့်ရင်တဲ့ဒီလိုလာခဲ့ပါတဲ့သွားပြီသွားပြီနင်တော့သွားပြီတတ်တော့ခါအောင်ယူသွားနင်မေးနာပါလေဒီလိုဘဲလေးတွေဝိုင်းဝိုင်းလှည့်နေတာတော့မလေနင်ကမကြိုက်ပဲနဲ့ဒီဘဲအမှန်မသိရတွေးကြည့်ရင်နင်လိုက်ကြွနေလေတိတ်ခါကြလိုက်တာဟဲ့နင်တို့မသိပါဘူးဟဲ့အဲ့ဒါအချစ်အချစ်လို့ခေါ်တယ်ကဲမမင်းကြီးမနေရတော့အချစ်နဲ့ရှင်သန်တက်ကြွတယ်ဒီမှာငါတို့ကဘုံဘုံလဲတော့မယ်ဟုတ်ကဲသွားမယ်ငါတို့သွားမယ်အေးနေကြပါအောင်နင်တို့မုန်းလိုက်ကြည့်မယ်လीပြီးရလေမြောက်ဟောလေဟိုနောက်နေ့မှာနောက်တစ်ခေါက်ထက်လာရှာတော့ပေါ့ဟာ
มีจีพอดคาสต์มีเยอะอะไรกันซะไม่รู้ว่าอ่ะนี่ก็คือจังอะมีอะไรหรอลูกพี่มีเตงเงินเยอะตาเนี่ยจะทำกิจการสร้างสร้างใครน่ารักดิอะกูคงไม่อ่ะน้องนี่พี่เอ๊ะนี่กิจการสร้างสร้างอะไรอ่ะมามีตัวจ่ายเบสเซนอ่ะมามาชิมมาเปรี้ยวชิมแล้วเขาไปชอบยุ่งในจังมันเนี่ยนี่ในจังแต่มีดีใจนี่เราไม่พิจารณาแต่มีโอเทมุลลุงนี่ไม่ ไอ้ลูกตะมีด้วยกูเลยมาเนี่ยไล่เนี่ยตีละแค่ไม่ชิดตัวชินีมีละไอ้ลูกเขาตีบ้างไหมมาเลยต้องมาเรียนเรียนเปล่าเลยพอมาชิดได้ตัวเลือดทนายสายชิดได้ตัวเนี่ยเลือดทนายผู้กองหน้าบ่มาใหม่ไปดูเลยไปอะไรตะมีโลจิชิดตัวพินาจ้าพี่ละไอ้ลูกเราไม่ชอบผมมีโอ้ตัวเป้ากะตะมีโอเลือดทนายสบิโอ โปรโพสลูกทาร์ล่ะตะมีตู่บ้ามาเลยพี่เปลี่ยนไปเลยลูกเขาไม่สูงเงินหรอกเลยลักขันเลยปุ๊บตะมีเขาเดี๋ยวมาเตรียมน้องเรามาเมาจ้าวน้าเราเกยมาพอไอ้ลูกมาเมาตะเกยอยู่ใจอยู่ดีมาตะมีเลยไอ้เกยสาวส่งพี่แค่เนี่ยมามีมีเนี่ยมาลีตู่วันพี่แค่ขับไปบ้าละเอาพี่ตะมีเบื่อละก้าวเลยมีรู้เลยแค่ขับจิ้มยาละพอที่เราเลิกบ้าละ ตอนนี้ตัวเองตัวมีสาเหตุอะไรโอเคเจ้าหน้าที่ว่าเลยว่าตัวประเทศคนละสัตว์งานนี่ที่เรียนค้างเอาไว้อาจารย์รู้ไหมครับว่าแม่ปลิวแม่พี่ตัวจ้าตอนเราพาเลยเรียนซีฟู้ดส่วนพ่อของเรา เรียนซาสิกาซาสุโรพ่อเสด็จติดติดอยู่ใช่ไหมอ๋ออันที่เราเรียนซาสิโรมาเองตอนนี้เจ็บอยู่เราไม่ทำอยู่ตอนนี้ไม่รู้เลยเฮ้ยเราเนี่ยปอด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 มาเลยเย้เย้เย้เด็กงานเราเนี่ยซีนยังตัวเช่นเดียร์เลี้ยงเนี่ยนี่ต้องมาเจ็บตัวเลยงานเสียไหมฮ่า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 ฮ
ตั๋วหัวอะไรโอเคเอาตั๋วหัวมาเลยพอดีว่าตั๋วหัวเลยสัวหมูเสิกตีเนี่ยยีจี้ขู่อยู่ตอเร็วกว่าก็คือเราถอนได้มาป่ะอ้าวถอนไม่มาตั๋วถอนจักเนี่ยล่ะอืมถอนแล้วมาอืมถอนป่ะถอนจักเนี่ยล่ะโอเคถอนแล้วมาโนยังงาเลยกูไม่เอาไงถอนน่ะถอนได้มาเบ้ท้องอดีซุมีจีท้าล่ะเออหมูเลยไม่มีหมูเลยไม่มีไอ้ไส้น้องเนี่ยตาเลยน้องเนี่ยอย่ากูตีเลย เบียดที่มาเลยป้าก็จะมาทำเมียเลยมาจะรู้ว่าเบียร์เสพติดเนี่ยยีจี้คุกิทำจานนี้สุดาเพื่อนจะเปล่าเนาะทำนั่นทำนี่มาตีตัวมาบุ้มอดีมาละเช่นเอาเช่นเอาเฮ้เสพติดยีจี้คุกิได้ตัวนี้มาเชื่อใจกันแต่เราเชื่อทำเยอะใช่ไหมเตะจริงเตะจริงแต่ทำนี่มาเกล้าเฮ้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 เ
မင်းရရှိပါလေနေပါပါကျွန်တော်အခုကျွန်တော်မျိုးလူကျွေးနေတယ်မင်းရပြောပါလေငါတကြည်ပြီးစိတ်ချသွားခြင်းနဲ့မင်းအမြန်ဆုံးမင်းမယူပါတဲ့ဒီလိုလာတဲ့အကြောင်းကဘာလို့လဲကြောင်းရင်ဟာမမေပေါ့သူ့မောင်ကျွန်တော်ဦးလေးကိုမိမဆောင်နိုင်တာလေအဲ့ဒီတွေ့ပြီဆိုလို့ကျွန်တော်အမြန်ဆုံးပြစ်လိုက်တာတွေ့တော့တွေ့နေပါပြီဒီမျိုးသမီးကမိမမျိုးအစင်တန်းစီစဉ်ဥစားဘာမှပြောကြမှာမရှိဘူးဒါပေမဲ့ကျွန်တော်နဲ့အဆင်ပြေပါမလားမသိပါဘူးဗျာသူ့ပုံစံကဟိုမာနလည်းကြီးတယ်ဒေါသလည်းကြီးတယ်ဘဝင်းလည်းပြင်းနေတယ်အဲ့တော့ကျွန်တော်နဲ့တက်ဖို့ကဟိုအဆင်မပြေနိုင်ခင်ပါလေဗျာဟောဒါတော့ပဲချစ်ရင်ညာဖြစ်ညာဖြစ်ရင်ပူချစ်အပူချစ်တော့စီမပူဖြစ်တာပေါ့ကွယ်ဟုတ်လားဟိုအတီးအဲ့လိုခိုင်တာဟုတ်တယ်โอ้อะไรจะโดนไอ้อะไรไปขันได้ก็เป็นเนาะโอ้ฉันไม่ยอมหรอกไปดิแล้วซ่าละไปเนาะตะเนี่ยยกลงเฉยเลยตู้อ่ะบีเจจิโหไล่ช่าเนี่ยอ่ะอลุตะลุรู้อ่ะแหละกูจะไม่ซ่าจ้ะนี่ลูกเล็กจ้ะเบรดมึงอ่ะงางี้มุโหลเลย
ခုကြမှာငါကလေးကြမှာပတ်စပတ်စီလာလို့ကြဝေးလို့စင်နင်လုံးကဲလုံးပြီးအတိတ်ပဲမှာမရှိတာကံရုံးပုံနဲ့အပြောင်ရှာနေတယ်ညောင်မျိုးကြီးနဲ့မှာလူတယောက်ရှာရတယ်ဘယ်လိုမှမရှိဘူးအဲ့လိုရှာနေတာတော့မှမဒီကနားရေဝင်းနဲ့ရောက်နေတာဟဲ့နင်တော့ဆောက်ပြောမနေဘူးမြက်လေအဲ့လိုတော့မပြောပါနဲ့အမှန်ကလေးရင်းစာရဲ့ထဲကြော်ညာမှတိလားဘယ်လိုကြော်ညာမှာဩကျမရဲ့ DJ ရောက်ရအရက်ကအမြဲတမ်းဆက်သွယ်ပါလို့လက်ခံထားတဲ့မယားကြီးကိုလည်းတရားစွဲမိလို့ဟဲ့ဆက်ပလုံးမှသူပြောမှပူဆိုးနေမဖြစ်ဘူးမဖြစ်ဘူးဒီမြောက်ရဲ့ပါဇက်ကိုပိတ်ဖို့အတွက်စိုင်းတစ်စိုင်းကိုမြန်မြန်ဝင်မှရတော့ဟဲ့အဲ့ဒီအစီအစဉ်ကိုစောရဆွဲတယ်ကဲခလေးတွေစီမံရောလူကြီးစီမံရောအင်တာဗျူးဝင်ပြီကိုယ့်အခြေအနေစောင့်အောင်ဘလို့ပြောရမှန်းတော့မသိတော့ဘာဖြစ်လို့လဲဗျာဟာခမရမေကကျွန်တော်သဘောမချဘူးဒါမှမဟုတ်ခမရညမကမြင်မြင်ချင်းကျွန်တော်သဘောကျတော့ရှင်တော့စကားပြောလိုက်ရင်ရှင်းတော့မယ်အဲ့ဒါကြောင့်မင်းကသဘောမတူဘူးလူကြီးဆောင်နဲ့မြန်လာတောင်းတော့တဲ့အဲ့လိုပဲဖြစ်ရမှာပေါ့ကျွန်တော်လူယူသားပွင့်လင်းပြီးဟောတန်းတန်းပြောတတ်တဲ့တမန်လောင်းမျိုးဟမ်းမကထုတ်ပြီးလိုက်ရှာအောင်တွေ့ကိုမတွေ့ကြအောင်မလီရှင်ရလီကိုကိုကိုတော်တော်အထင်ကြီးတာပဲနော်ခင်ဗျားကဘာလို့လဲကိုကိုကိုအထင်ကြီးရပါလဲဒါကကျွန်တော်တို့ကအသွင်သူတို့အိမ်သူဖြစ်တာကဲလားချစ်သူဖြစ်တဲ့ team မှာနေရှောက်လေကြအောင်ရှောက်လေအောင်အမလီကျွန်မတို့တယောက်ကရှောက်လေရမယ်ရွှေတွေလားဘာဒီလာပြုံးနေမှန်းကုန်သူရှင်နော်ခင်ဗျားလေညာမကြခင်မဲ့ကျွန်တော်တို့ကလက်ထက်ကြောက်လေအဲ့ဒီရှင်တို့မခေါ်မနေဘောင်းလို့ကြောင်းခေါ်ကြပါလားဟာမခေါ်ပါဘူးလောလောဆယ်တော့မခေါ်နိုင်သေးဘူးလို့ပြောတာကျွန်တော်ဘာပဲပြောပြောအဲ့လိုစန့်ကျင်ပဲပြန်ပြောတတ်တယ်ခင်ဗျာကျွန်တော်သဘောကျအဲ့ဒါဒီချစ်တာဘာဖြစ်လို့လာခိုင်းတာလဲပြောမဆိုနဲ့ဟုတ်ခွေးလက်စင်တွားလျာနေရမှာလေအဲ့ဒီ BJ ကိုတွေ့များတွေ့မလားဆိုပြီးရှာနေရတဲ့ရှာပုံတော့မင်းမိလေးဇလန်းကနေပြီးတော့စခန်းတိုင်းလိုက်ပါတော့နော်ဟုတ်ပါရဲ့ဟဲ့ငါ့ကိုလဲလीနင်းနဲ့အတူ BJ ကိုရှာရင်းနဲ့နင်းကျွေးရည်စားရတာလဲအားနာလာပါပြီဒီဖုန်းကချလိုက်တော့နော်ငါရင်ထဲမှာသူရှိတယ်သူအမြဲတမ်းရှင်သန်နေမယ်ဒီနေ့နေ့မှာသူနဲ့ငါပြန်ဆောင်ရမယ်လို့ငါယုံကြည်လည်းစကားပြောလို့မဟုတ်လားမင်းကပြောဘူးလားဆွေတော့ဆိုတော့ကောင်ပြောသမားမဟုတ်ဘူးနော်အခုမင်းနဲ့မင်းကောင်မလေးနဲ့နီးစပ်ပြီးတော့အောင်းလိုက်တော့ဝမ်းသာလိုက်တော့ကိုကြီးကကိုကြီးကကျွန်တော်ဘွားရဲ့အေးဟုတ်ပါဘူးကျွန်တော်သားရဲ့ကေတင်ရှင်ပဲကိုကြီးကဒီကောင်ဒါပေမဲ့တခုခက်နေတာကအမေရတော့ဒီလားလည်းမဟုတ်ဘူးသူ့အကြောင်းမဲ့ကြောင်းပြောလက်ထပ်ဖို့ဆိုတာကပုံစံစီကတော်တော်များတယ်မတော်မတက်ဘူးပြောမင်းမတော်ဘူးကိုကြီးဟာအဲ့ကိစ္စတော့လုံးဝမကြည့်နဲ့ဖြေနဲ့မျိုးခေါ်ရလိုက်မင်္ဂလာကိစ္စအားလုံးကျွန်တော်တောင်းနေရတခုတော့ရှိရတယ်ကိုအဲ့ဘက်မှာကျွန်တော်ရှေ့ထွက်လို့မဖြစ်ဘူးဒါဘောကွာမင်းရှေ့ထွက်လို့ပဲဖြစ်မယ်ကိစ္စတွေအားလုံးတည်ငြိမ်အေးချမ်းသွားပြီဆိုမှမင်းနဲ့ငါရဲ့ညီကိုစာတိပြီလို့ဖြစ်မှာကိုကြီးဟင်ကိုကြီးအဲ့မင်းမတကယ်ချစ်နိုင်ဘူးမိမတရားကိုတကယ်မချစ်ပဲနဲ့လက်ထပ်ဖို့ဆိုတော့ဆုံးဟကြရမှာဒါတော့မင်းတို့ပြီးတော့ငါချစ်ကိုကူးကွယ်တတ်တယ်သူဒါနဲ့ကိုကြီးကစွတ်သက်တယ်လို့မာနာကြီးဝင်ခေါင်ခိုက်နေလို့တရားပြီးတော့ငယ်ငယ်ချိုးလာလာတယ်ကိုကြီးလက်ထပ်ပြီးမှစီစင်းရဲမှာကျွန်စစ်ကူဘယ်ဟောဒီမိနာတို့ကြားကြည့်ပါနော်ဆွဲတော့ကွာဆွဲတော့ပတ်စံချမ်းသာလို့ဆိုပြီးမိမတယောက်ရဲ့ဘူကြလွှမ်းမှုလုံးဝမခံဘူး။ငါလေးလေးရောက်မှတော့ငါလိုချင်သလိုပုံသွင်းနေမှာ။သူ့အတူအရင်တော့ကကြောက်စရာကောင်းတဲ့ဘလူးမကြီးပဲဖြစ်နေတယ်။ငါလေးလေးရောက်သွားရင်တော့ကက်တန်နူးညံ့နဲ့ပန်းလေးတူဖြစ်သွားပြီ။ကိုကြီးတက်တီကတော့ကျွန်တော်ချီးကျူးတယ်ဗျာ။မရွယ်ပဲစော်ကဲမင်းဖြစ်တယ်ကျွန်တော်ကိုကြီး။ပျော်ရွှင်စရာကောင်းတဲ့တူမကိုတိုင်းကြီးလေးကိုထူထောင်လိုက်ရင်ကျွန်တော်ဆုတောင်းပေးရဗျာ။ဟုတ်ပါပြီ။ဟုတ်ပါပြီ။ပ
ပေးရဆုနဲ့ပြပါသေးဗျာကိုငယ်ကိုပေးရတဲ့ကတိဒီဟုတ်ပဲဘာလဲဘာခရီးတွေလဲရှင်နဲ့ကျမနဲ့တက်တာပဲကြာနေကိုငယ်ကလည်းမသိကြအောင်စောင့်နေပါနဲ့ကိုငယ်ကမှလက်ထပ်ပြီးလို့ရှင်ကိုငယ်ကိုလက်ထပ်မယ်ဆိုတဲ့ကတိဟာအဲ့ဒါရှင်ကအတည်ယူနေရလားကျမရှင်တမင်ပြောလိုက်တာရှင်စိတ်ကကောင်းပြောလိုက်တာကျမရှင်လက်ထပ်ဘယ်တော့မှစိတ်ကူးရှိခဲ့ခုံးရဲ့ခုံးရဲ့စကားကဘာကြီးလဲကိုခုံးရဲ့ပြောသမျှစကားအလုံးယုံခဲ့တယ်နော်ကိုခုံးရဲ့ကိုချစ်တဲ့စိတ်နဲ့ကိုခုံးရဲ့ကိုလက်ထပ်ချင်တဲ့စိတ်နဲ့ခုံးရဲ့မှာလက်ထပ်တာကိုကြိုးစားခဲ့တာချော်လေးရောထိုင်ပွဲလည်းတော့ဖြောင်းမခင်းချင်စားမှလည်းမမအဲ့ဒါသူ့ဘာသာသူစိတ်ကိုယူသွားတာရှင်ကဘာကြိုးစားရလဲခုံးရဲ့ခုံးရဲ့ကိုချစ်လို့ခုံးရဲ့ပြောတဲ့စကားဘာမှမဆိုဘူးဖြစ်အောင်စူးစမ်းခဲ့တယ်နော်ဆွေသက်ထင်လက်ထက်မှာခုံးရဲ့ကိုယ်ကိုလက်ထက်မယ်ဆိုလို့ကိုယ့်ရဲ့ကိုယ်ကြီးဆွေတော့ဆွေသက်ထင်တာရအောင်ကိုပို့ခဲ့တာဘာကိုဆွေတော့ရှင့်ကိုဝင်ခွဲဟုတ်လားဟုတ်တယ်ကိုကြီးဆွေတော့ဆွေသက်ထင်ကိုလက်ထက်တာကိုကြောင့်ပဲဟင်ဒါဆိုကိုဆွေတော့မမောက်ချစ်လို့လက်ထက်ခဲ့တာမဟုတ်ခင်နဲ့ရှင်ကျမကိုအပိုင်ဖမ်းမိဖို့အတွက်အကွက်ကြကြခွေးစင်းပြီးဝင်လာတာပေါ့လေဟုတ်ပါရှင်အပ်တန်းကြလိုက်တာခုံးငယ်ကိုခုံးငယ်ကိုချစ်တယ်ခုံးငယ်ကိုလက်ထပ်ဖို့အတွက်ကိုပါမစိုးစူးစမ်းပါကိုကြီးဆွေတော်နဲ့ဆွတ်တက်တယ်လို့ချစ်ချစ်သွားနိုင်တာပဲအချင်းနဲ့စစ်မှမတရားတာမရှိဘူးခုံးငယ်ရေးကြည့်တာခုံးငယ်ကတိတည်ဖို့ပဲအိုးဝေးသည်ငါကိုကလေးကမှရှင့်ကိုလက်မထက်ချင်တာအခုလောက်ဖြစ်မှသိတော့ကိုတော်ဝေးသွားပြီဒီမှာကိုဆွေတော်ရှင်ထိုးကျတဲ့အယုတ်တယုတ်ဆိုတာမမအသိပေးမှဖြစ်တော့ဟာအဲ့လိုတော့ပြောလို့ဖြစ်ဘူးလေသူတို့တော့လက်တော်လက်ထက်သွားပြီပဲဘာလို့မပြောရမှလဲမမလိန်ခံခဲ့ရတာကိုကျမဒီတိုင်းငြိမ်နေရမှာဟာခုံးရဲ့ခုံးရဲ့ဒီမှာဟောမိမလည်းလိုက်လာကွာစိတ်ကူးရင်တော့ပျောက်သွားတယ်ဘာလို့ရှင်ကျမဘာလို့လက်ထက်ခဲ့ပါလဲရှင်မိမလို့စေးစားမှပြင်တူလေလက်ထက်တာပဲကွာလက်ထက်ဆိုလက်ထက်တာဘောကွာဘာဖြစ်လို့စီဆောင်မအောင်ကျမအရှုံးဟုတ်ဘူးရှင်ကျမမေးတော့အမှန်တိုင်းဖြစ်ပါရှင်ယောက်ျားဆွေဝန်ခံရရမယ်ခက်တော့ခက်နေပြီမင်းဘယ်လိုထင်လဲမင်းထင်နေလို့ထင်လိုက်ကွာရှင်ဘာဖြစ်လို့ဝန်ခံနေတာလဲရှင်ပစ္စကပြောလာတဲ့ဝန်ခံတဲ့စကားကိုကျမနားနဲ့ကြားချင်တာကျမအရန်တော့သာထွက်တာနော်ဒီချိန်မှာကျမလူသက်ဖို့လို့ဝန်မလေးဘူးကျမလက်ထက်တယ်ဆိုတာကယောက်ျားတယောက်ကသူ့ရဲ့ကောင်းကြီးဆိုးခြင်းနဲ့အားလုံးကိုအဲ့ဒီမိမတယောက်ကိုပေးလိုက်တာပဲเนาะမင်းအခုကလာမေးနေတာကြီးဘာဖြစ်လို့များဝိလေကြောင့်ပါဒီပြောနေတာလည်းမသိဘူးရှင်းချမေးရမဖြစ်နိုင်ဘူးလားအဲ့ဆိုရင်ကျမပြောမယ်နော်ရှစ်ခွန်းချုံနဲ့ရိုးရာနေစိတ်ကောက်ပဲပါရှင်းရကျမတို့တစားခံလုပ်လိုက်တာဟွရှင်းရတော့လူစွမ်းကောင်းဖြစ်သွားတယ်လားမင်းဘယ်လိုပြောရလဲရှင်ညိုရခွဲကျမညမခွဲဟုတ်ကဲ့ဘယ်ကနေသူတို့နဲ့ဆင်ပြောင်းကျိုးဆောင်ပေးလိုက်တာအကျိုးဆောင်ပေးတာဒါဆိုရင်ဒါဆိုရင်ရှင်ကျမကိုတမင်တကာအကြံစီနဲ့ချိတ်ကပ်ခဲ့တာပေါ့ရှင်ကျမကိုတကယ်ချိတ်ရတာမဟုတ်ဘူးပေါ့မင်းကိုမင်းလည်းပြန်ကြည့်လို့လေချစ်စရာမြန်နိုးစရာဘယ်နေရာရှိလဲတလောကလုံးကိုမင်းလှုပ်ကြွေးထားတဲ့မျက်နှာလေဘယ်ရတဲ့မှာမင်းကိုမကြိုက်ရဘူးအေကိုမင်းကိုယူရဲဆိုမင်းကျေးဇူးတော်တင်စေမစက်မိတာရှောက်ပြုံးနေနဲ့ရှင်ကျမတို့တတ်သမဲ့လိမ့်တာတမင်လိမ့်တာလူလိမ့်လူရုပ်ပါရှုပ်ကျမအရမ်းမောင်းနေအေးမုန်းကွာလိုက်ကွာရှင်စကားလုံးလည်းမပြောပါနဲ့ကျမလမ်းပြရကောင်းမှာမဟုတ်ကိုယ်စက်တန်နဲ့ကိုယ်နေရယောက်ျားတယောက်ချစ်ချစ်လက်ထပ်အခုချစ်ချစ်ဝါရှင်အောင်ကျမဘယ်လိုမှမမေ့ဘူးရှင်ကျမကိုလိမ့်နေတော့ရှင်ကျမကိုလိမ့်နေတော့အိတ်လိမ့်နေတယ်ရှင်ကျမကိုပြစ်စာပြစ်စာဖို့ပြစ်ထားမမဘယ်လိုဖြစ်ပေါ့ဘာမှမဖြစ်ဘူးအားလုံးစဉ်းစားထားတဲ့အတိုင်းဟမ်းပါ
เราต้องเอาสมน้ำไปทำเมาส์เซอร์ไหมนี่ดูออดีจ้าได้ไปทุกจานดีเลยเฮ้ยพี่นั่นมันมีอ่ะตัวตัวจ้าดูนั่นแล้วทั้งหมดสี่เซนได้เฮ้ยเนี่ยแล้วทำอะไรดีล่ะมาชุดมาไม่ชุดยาค่ะไอ้ดอกตัวสี่เซนไปยังดูมาที่ตัวเราสองจีเลยมาโซ่ค่ะอ่ะโซ่เนี่ยแล้วทั้งหมดดีจ้าตัวเองบ่ฮู้ล่ะ ซีซ่ายังไม่ซีซ่าทำอยู่แล้วถ้าพูดหรอน้องนี่ลันดีเจนได้เลยค่ะน้องได้มาไปบีมันดีเจ้าฟังไงยังไม่อ่ะเอาหรอตัวนั้นถ้าพูดหรอนี่ค่ะทำไมหงาตัวเป็นแสนสุบ่าวคนเอามาวิพากษ์หรือคนจะไล่ไม่ได้สุดหรอเฉยเฉยค่ะแค่ดีอยู่ก็ฮะงั้นเลยไม่รู้แล้วลันดีเจนดีไม่งั้นรู้จะไม่บีเนี่ยจ้าหรอ ฮาร์โรกี่รูปอะไรคะเอ็งอะไรบ้ามาไม่ลงชาหรอกูฟีเนี่ยกูเว้ยฮาร์โรกินด้วยจ้ะทำไมฮะตัวกูเจ๋งเนี่ยมันด้วยอะไรนี่แหละนี่เหรอเอาชาดีกว่าไม่เป็นไรหรอกฮะแม่เจ้าเล่าหนิมันเป็นพี่เจย์อยู่ โอเคยี่ดีเปล่าไปสี่กุ้งยี่ดีไปฮะสี่กุ้งยี่ร้องอะไรอะทุกคนไม่รู้แค่จะจีบมาเนาะต้องมาจีบมาง่ายยี่เนี่ยมาแล้วตัวเว้ยตัวง่ายยี่เนี่ยนี่แต่เจ้ามาไม่เปรี้ยวกว่าเจ้ามาไม่เข้าหูสุดตีจ้ะเปรี้ยวเราเว้ยเปรี้ยวเราเปรี้ยวกูไม่เปรี้ยวเรา ใช่ปะเราต้องเอาที่เราสงสารไว้อะเอามาดีใจเลยค่ะไอ้ตัวแรกเราต้องเอาปลาหมีเราซีไว้ทุกคนหลงกลางนะเนาะเนาะอะไรอะไรก็เช่นเดียวเราต้องเอาปลาหมีเราใส่ก่อนอีเยซูคุณพี่ตาเนี่ยอิงไม่สาวอิงซูคุณน่าจะถ่ายแล้วก็มาเนี่ยโอเค อะไรจะพอดูดิงั้นว่าเจ้ามาเนี่ยต้องเอาความทั้งจุดแล้วกูไอ้เจ้ากูสักกะจ้าวเนี่ยเจ๋งเลยเนี่ยเดี๋ยวดูจีจูเนียมาเนาะเนาะเราส่งหนูเลยที่ดูดาบไปใส่ดาบไปต่อรอบ Mein Trailer! From him to
ูไม่เอายอมีแกล้นน่ะเว้ยโหเมี่ยงกูคันซ่าอ่ะกูเป็ดเนี่ยกูหมูถ่าว่ะกูอีอ่ะตูไม่ฉิดแต่ยกซูมามานาเกยอยู่ไล่อ่ะฮันนี่มอมมาปลายไม่ซ้ำมีเว้ยมีดอกด้วยไอ้สิทธิ์ล้วนนี่มาเว้ยเทมมาจาวะยาจ้องๆไม่รู้บ่อูซ้วยแต่ถึงตัวเลยยีจีเลยจนไม่มาใส่ชั้นตาเปียวชวนพูดเลยยีจีฮะกระลังก้ามองล่ะเป็นมันเนี่ยไม่ต้อนน่ะพอจาวะได้อีสิบ่จาวะได้ไม่รู้บ่เนี่ยบ่เอ๊ะเปลี่ยนล่ะติต้อนน่ะบ่ยีลิบ่ลิชุยีชุจังดีบ่อีไอ้เจ๋นเลยสุเลยไอ้ดิบ่ยีชุมาคุยบ่เนาะเอาล่ะสิจาอ๋อตะมี้เอ้อล่ะดูกองนี้ดิชะเลยมั้ยล่ะตะมี้รู้ฮันนี่มอนอ่ะเปียนๆล่ะยังตะมี้ก็บลูเสียสิล่ะฮ่าตะมี้รู้สิมีเด้พี่บ่ได้มั้ยบ่ผิดอะมันบอกว่ามีแม่ใส่ปุ๋ยล่ะคือรอตะมี้รู้หีบิ้วๆเนี่ยฉิชิกินเปียนมาแม่ใส่ช้านน่ะเหรอเอมีตะมี้เนี่ยตะจี้มาไอ้หนองจ๋าไอ้หนองเนี่ยตะหยอกไปผิดเลยเออกุ๊กกูมาปิ๊บๆไม่เปียงเลยบลูลงจักเลยตะมี้กวักกูปิ๊บๆเปียงได้ไล่ตะเพียยังไม่ดูหรอกหึกูเซโร่ได้ปัญญาตัดเตะอะอม่าโหกูเซโร่ปัญญาไม่แม้สู่ราอ๋อบ้าที่ชอบปีนน่ะตะกอมมานี่ตะมี้ติชุนโหบ้าเมียบ้าปัญญามันไปเปียตัวเราอ่ะตัวมงเนี่ยสิ่งเนี่ยตัวเราเว้ยย้ายชูเมเฮ้สวยสิกาเนี่ยป้าติทําไมตะแกนละด้วยจ้ะหรอมาสิกาตู่อลูลูกูอช่อไปเจินเลยอ่ะไปจ้ะติมาผิดหลุเลยสู้ตู่งาฉิดหลุฉิดตามายูฉิดตามูเนาะอย่าฉิดตาเฮ้ดอดีอ่ะหมอมาเอ้มะเมยอ่ะนี่คุ้นฉู่ไปแป๊ดล่ะลูกไส้ปูเนี่ยคุ้มมาเว้ยตะปิ้งฉะไหนเนาะเกดะดุไดฮันนี่มอมมาป้ายีเว้ยซ้างไงล่ะอสิแกมีแกเนเน่เอาชิ้นซ้ํามาฮะตะมายอเม้งกูซวยรอบาป่ะเนาะซวยรอสัวยงตังเกหมุบูจ้าจ้าจ้าไม่ไปซ้ํากูรอจ้าจ้าโอเคว่ะกูจ้ายีเอซวยตะติโอกูอีแท้ๆน่ะจรเจ้าซอตีบัวหน้าเก็ดตัวล่ะกูยี้โอกว่าได้ปีฮันนี่มอมซัดถอดตาเลยကျွန်တော်ဟန်နီဟိုမှာကိုယ်လက်စင်လှလာလေးပြီးပြီချင်းနေတာပထမတော့ငါ့ကိုရိုက်ချိုးမယ်ဆိုပြီးတော့တုံးသွားတော့ဒါနဲ့ငါသူ့ရဲ့ပြောက်ကိုတိပါတယ်ကိုယ်ဟိုဆွဲတဲ့ထင်လို့မိမမျိုးမှာပြောက်ခွက်ဆိုရှိလို့တိတ်ကိုရှိတော့သူကငါ့ကိုချစ်နေတာသူ့ရဲ့အကြီးမားဆုံးပြောက်ခွက်သူပစားကဟွာဘလောက်ပဲမုန်းနေပြောနေပြောနေသူ့အိမ်ထဲမှာငါ့ကိုတိတ်ချက်နေတာမှတ်တာချစ်တဲ့သူကအမြဲရှုံနေမချစ်တဲ့သူကအမြဲနိုင်မှတ်တာကိုပြောတော့မှတ်တယ်ကျွန်တော်ချစ်ခိုးချို့ချစ်ခဲ့လို့ကျွန်တော်ရှုံးတာကိုကကျွန်တော်မချစ်တော့နိုင်သွားတော့ဘူးပြကိုကြီးဟင်ကိုကြီးဟန်နီမူအကြောင်းကိုကျွန်တော်နည်းနည်းတော့ဖောက်သိချင်ပါဘူးဒီငါလည်းမင်းတို့လိုအချစ်ကိုကိုးကွယ်တဲ့ကောင်တွေကောင်းကောင်းလက်ဆင့်ပေးခြင်းနော်ဒီထားတာတော့ရှင်ရှက်တိုင်းထွက်သွားလိုက်ပါဒီမှာလာနေတာမဟုတ်ပါဘူးဒီမှာတင်းရောက်ခံရတယ်ဟုတ်တယ်တင်းဘာလို့လာပြောနေရလဲတင်းမရှိပါဘူးဒီမှာဟုတ်ဘာလို့မရှိပါလဲစောင်းလာလဲလို့အဲ့ဒါမင်းလာပြောတာတကယ်ပြောနေရလားဟုတ်ကိုတင်းရောက်ခံရရလားအဲ့ဒါမင်းရောက်ခံမှာဆိုတတိဝိညာဉ်ကြီးကလာပြောတာညီမညီမရှင်းပါလေဟုတ်တယ်ကျင်းလေကိုရောက်တာဘာသာရှိလဲဟိုအပြင်ပါလေးဆိုပြင်ပါလေးညီမဟုတ်ရှင်းရလေဟိုချစ်ချစ်ချစ်ပါလူသာမကြောက်တာတင်းရဲ့ကိုကြောက်တယ်လေရှင်
ไอ้เด็กข้าก็เต้ามันนี่တော့လေကျွန်တော်လည်းအေးရတာပေါ့ဒါပေမဲ့တခုရှိနော်ဟိုကိုကအသားချင်းစီမေးတယ်ဘူးအဲ့ဒီနေဒါဖက်တာလို့ခွာတာလို့လောင်လို့နေနော်လေလေညာကျတော့ဆိုပါရှင်တော့ဒီအဲ့ပါအဲ့တော့ဘာမှလည်းအရှိအစင်းစားမနေနဲ့တော့ငါပြန်မြောက်ခင်မှာနေအလုပ်ထွက်ထားလိုက်ကြားလားဒါပဲတုံ့ဆောင်လို့ရတာဟာလေဘာမှမချက်သေးဘူးလားဒီနေရာမျိုးတဲ့ဝေးဝယ်ဆောက်လို့ရတဲ့ဆိုင်လည်းမရှိဘူးနော်ဟာဘာမှချက်ရပါလဲဟောတော်ဒုက္ခပဲဒီမှာစွဲသက်တဲ့ကတသက်လုံးကုမ္ပဏီပိုင်ရှင်တထေးလောက်လာတာချက်ဖို့နေတာမြို့ပေါ်ကြောင့်တော့ဝင်မှုလာမဟုတ်ဘူးရှင်းချက်လိုက်လေရှင်းအလုပ်ရှိအောင်လို့အားနေအောင်လို့ဒီလေချက်ဆိုတော့လည်းချက်ရတော့ကိုဘိုက်ဆောင်မခံနိုင်ဘူဆိုပြီးတော့ရခုချိန်နေလည်းပြန်မလာသေးဘူးစိတ်ညက်တယ်ဒီအင်းကြီးမှာငါတယောက်ပဲရှိတာအင်းကြီးညာချင်နေတယ်ဝေးပါပြီတဲ့အတော့တဆလူစုတခုလည်းငါပြောလို့
จะพูดอะไรดูกับแม่ตาตาคุณแม่ลำดีคุณแม่ลำดีพ่อแม่ผมอามากกว่าแม่ผมยังจะเจ็บจะปิดใจสิ่งนี้จะไปดูยังรับคุณแม่มีมีมาแล้วงั้นเราไปดูตัวอย่างมาเลยที่ไหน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 ท่านสุยคุณเอาจมาด้วยที่นี่ท่านสุยเสียบอสิ่งต่างๆจมาบุบบุบดีหรือว่าบุบไม่รู้เดี๋ยวสาเลยละสาละสิจมาบุบสาเลยสิสาละจมาตีไม่ได้หรอกเลยตีไม่ได้หรอกเลยชกไว้ยิ่งไม่ชกเองอยู่我讲到那英语，这地都是英语，对不？是不着嘛？但但侬阿弟英语没问你了。好吧，没问你怎么会吧？这把我给你背吧。哎，把给你。这把我第二天白头嘛，他们都把我送来给你，背吧侬。阿姑的不？阿姑啦不？阿姑的所以，哎，给你背呀，背背。嘿，今天老你妈，跟我老你妈多。来，一样的。不错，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 起码要先用亲密的，把路亲密锻炼出来，过好我们身上的吧。起码说明嘛，都带人都养活，那样嘛，今年的得。不行的，起码，起码要买来的，别要过忙的。现在嘞，那么大，那一路就那一路。今嘛先有亲密的意思了呗，小不要嘛，阿奶有吧，阿奶有吧，不要了啊。阿丽，阿丽，来啦。别动。咖啡倒上来。哎，六七年没，零年没压住了，没压住了，要加一样他给嘛，六十岁阿龙都他，要加一样他了，阿龙三年偏了，哎，他妈没压不离下几不了。我的表妹呢？现在苗阿姨来来表呢，新白家来要家伙的阿里，苗阿姨是说对呀。对的啦，我阿娘的姑妈要家阿娘乌子，喏，妹妹陪着做要家伙，有的里子，有些表叔妈要家来偏吃的嘛。这马老兄阿里没没得嘛，所以在天上他弄那没弄那你啦，这马找不到啦。好了，他说的，姑娘的话。ไอ้นี่เราเนี่ยบ้ามาดีแต่รู้ไปเลยเชื่อใจมา
ချစ်မိသွားပြီတဲ့။ဘာကြောင့်ချစ်မိမှန်းလည်းမသိဘူးတဲ့။လူတိုင်းပေါ်မှာအမြဲနိုင်ယူတာတဲ့။ရှင်းုံကြပါလေအရှုံးပေးခြင်းတဲ့။ချစ်မိပြီဆိုတော့လေရှင်မဲနိုင်မှာရှင်မဲနိုင်တော်တော်တော်ဘုရားတိုင်းကြည့်တော့မပြောနဲ့အဲ့ဒီချစ်အဲ့ဒီကုန်ချတယ်ဆိုတော့ရှင်အစိုးရလုံးနေရပေါ့။ရှင်တော့အကျင့်မကောင်းတာပဲ။မလေးရှင်ရဲရဲမတင်ခဲ့ရောနော်။ဒီနေ့ဆိုပြီးကိုချစ်ကိုတို့ခြင်းတဲ့ဆိုရင်ခင်ဗျားမှာပါနော်။ဟုတ်ကဲ့ဒါဆိုဆွေသက်ထင်ရဲ့မာနာကြီးကျိုးသွားပြီပေါ့ကောင်းလိုက်တာပိုကြီးရဲ့ဒါနဲ့မေးပြရတယ်ကိုကြီးဆွေသက်ထင်ကိုချစ်သွားပြီခုချိန်ထိတော့ချစ်သေးဘူးပေါ့ချစ်ဆိုတာမခံစားမိသေးဘူးလင်းနဲ့မရပုံစံကွက်ထဲမှာပဲမျောပါနေတော့မှာဒါဆိုလို့ရှိရင်ချာရဲ့ကိုကြီးချစ်သွားနိုင်တယ်ဒီအဲ့တော့မပြောတတ်သေးဘူးကွာ။နည်းလေကွာ။ယူထားတဲ့ဘေးမောက်လိုလိုပုံသွင်းပြီးစိတ်ထဲကျနေနေနိုင်တာပဲ။ခြံသာကြီးအစ်စ်ဘော။ဒါနဲ့မင်းနဲ့ချစ်ဖို့ဆိုတော့ဘယ်လိုလဲရှိလဲ။ပြီးသွားပြီကွာ။သူကျွန်တော်ကန့်ထုတ်လိုက်။သူစားဘဲလူနဲ့တွေ့ရင်ထားလိုက်ပါဘူးကွာ။ဝေဒနာကိုချေအားကူစားတော့ပါလား။ဟေးလေမင်းကြောင့်ကမင်းမရလိုက်တာပဲဖတ်တယ်။လောကလောကလူစိတ်ကနိုင်အောင်ရှိဆွဲတော့ပါကွာเนาะချစ်မွေးပါဟောလို့လက်ဖြောက်တစ်ချက်တီးလိုက်တာ ਨੇ ဘာလို့ကျင်တယ်လဲမောင်ကြီးအဲ့လိုဖြစ်နေလဲကွာမင်းတို့နေအောင်လာကြပါလားဟန်နေမထွက်လိုက်ပါလားဟာဘာဆိုင်လို့လဲကွာဟောဆိုင်တော့မင်းတို့ကဖောင်းမင်မာကြီးပဲလीဟုတ်ပြီလားဟိုတိုင်းကမင်းတို့ကမြေးပြရှာရှာမင်းအောင်သူ့တကယ်ချစ်ရလားဟာမင်းရတယ်ကွာလက်တောင်ထပ်ပြီးနေပြီချစ်လားမချစ်လားဆိုတာဒါကလိကလာလို့တူပါဓမ္မရောက်ငါတို့ရယ်စေကွင်းရမြေလို့เนาะโอ้สึกคู้ยินเลยတော့မဟုတ်ဘောကွာခရမင်းကိုမင်းလည်းတိကျပြန်ဆန်းစစ်ကြည့်တော့ဘဝမှာလေမိန်းမတစ်ယောက်ကိုအနည်းဆုံးတော့ချစ်ဖို့တတ်မယ်ကွာဟဲ့မိန်းမတစ်ယောက်ကိုချစ်ရကွာဟိုအမှုပညာလက်ရတယ်ကိုခံစားရတယ်ကွာဟာလောကကြီးမှာကွာဘာကြီးလဲပြည့်စုံပြည့်စုံကွာအချင်းချင်းပြည့်စုံလို့မခေါ်ဘူးဒီမှာရောက်ဆွဲတော့ဆိုတဲ့ငါကိုကူကိုထက်ဘသူ့ဘူးမှာပူမချစ်တတ်အာမင်းတကယ်ချစ်ရမယ်လို့မတွေးလို့အကိုတကယ်ချစ်ရမယ်လို့ပြောလို့ရှိရင်အဲ့ချစ်သူတော့ကွာဆွန်လော်တာတွေအနစ်နာခံတာအဲ့ဒါရဘဝအတွက်အထင်းကြီးရှိတဲ့မှတ်တမ်းလေခင်ခုလောလောဆယ်တော့ပဲကြည့်ပါဘာဒီမှာလုံးဝပြည့်စုံတယ်ကွာအဆအဆရဘာမှလိုလည်စီမရှိဘူးဒါပေမဲ့ငါချစ်တဲ့ချစ်သူလည်းအတူတူနေချင်တော့သူရှိတဲ့အမေရိကန်ဟောင်းကလိုက်သွားမယ်အဟိုရောက်လို့ရှိရင်အဆင်ပြေလားမပြေလားကွာလည်းမသိဘူးကွာဒါပေမဲ့ဟိုပြည့်ပြည့်မပြည့်ပြည့်ငါစိတ်ဝင်စားတော့အဲဘာကြောင့်လဲမသိဘူးအချစ်ကြောင့်ဟာဟာယူပါကွာယူပါဒီမှာမင်းအနေနဲ့မင်းကြိုက်တဲ့မင်းကလေးတဲ့ကိုခေါင်းခေါက်ပြီးယူရတယ်မင်းအခုမမြင်ရတဲ့တွင်းတဲ့ထဲကိုမင်းခုံထားရဆိုမင်းအတွက်ကတော့စွန့်စားတာပဲဒါပေမဲ့ငါအနေနဲ့ကြည့်မယ်ဆိုရင်တော့မင်းအုံတော့မရှိဘူးဟာဘာသာလဲကွာဖေအောင်အုံလုံးကအုံတော့နေရာမှာနေတယ်နှလုံးသားနှလုံးသားနေရာမှာနေတယ်ဟေးငါတော့နှလုံးသားဥစားပြေပါဒါပေမဲ့အုံတော့ကိုလည်းဖြစ်ပြေဘူးနော်ဟုတ်ပါပြီဟုတ်ပါပြီဟောမင်းနဲ့ငါနဲ့ဆက်ချင်းခုနေလို့လည်းဘာကျူးမှမရှိဘူးဒါနဲ့မင်းအမေရိကန်ဘယ်ကောင်အားလုံးကအစင်းနေမှာကွာ passport ရောဗီဇာရောရန်ယူမယ်လေပြီးတော့ဒီဆိုင်ကလည်းညှိလိုက်ပြီဆိုတော့ဘာတားလို့အဆင်ပြေသွားရင်အဒီလာရောက်ထုတ်ပို့ညားတယ်ဟုတ်ပြီမင်းနဲ့မင်းချစ်သူနဲ့အဆင်ပြေပါစေတော့ဆုတောင်းပေးပါပေးတဲ့ဆုနဲ့ပြည်ပါစေကွာဟိုမင်းနဲ့မင်းမိမကိုချစ်တာကိုကျူးစားပါကွာအဲ့ဒီကူတော့လေးနဲ့မှားခဲ့ကြဆွဲပြီဟေးဒီနေ့တော့အပီပီကိုဆွဲပြီဟဲ့မြမနေရကျွန်တော်မပြီးရကဲမိမရဲ့အရင်မပါဘူး
เนาะใจตะลังมาใจตะลังมาพี่มาดีไซน์มาบ่มาว่าได้เดี๋ยวจะใส่เปียงจุ่ยแล้วโอเคเนี่ยอะไรจะได้เอาไปเลยเนี่ยตอนนี้เราตีชาชุชาวเอาไปเลยพี่ใช่ไหมล่ะพี่บอกว่าเลยเฮ้ยจะไม่มีมาแล้วจะไม่เปลี่ยนทรงมาว่าหรอกงาคงอายุนี้ยังคงเนี่ยพอรู้ร่วมเลยพี่เจ้าวางให้พี่เจ้าวางเก๋แล้วเราพี่นี่มาหรอน้องว่าแล้วเราไม่คันเต็มชิ้นนี้ยังไม่ยินแล้วแหละพี่เลิกคุยยิ้มอยู่อ่ะน้องจะใจยาวสามตีชาเราเนาะ อ่ะสูงเอาไปรู้เลยพี่ว่าเฮ้ยเอาไปกินนี่เลยไอ้ยังคงรู้ว่าตุยร่มเป็นอะไรดูเลยทีนี้อ่ะบ้านนี่เด็กดีอ่ะเอาไม่เนี่ยเลยอ๋อนี่มวยนี่มันเอาตีด่าบ่ทีนี้อ่ะเฮ้ยฮาดาลีเลยพี่เด้เนี่ยยินดีมึงเลยยาก เสียใจยังไม่เล็มไรเนาะโอ้ตัวอย่างเราวันต่อเลยจ้าโอ้พี่เล็กก็เสียไปแต่บ้าเสียให้เด็กก็เลยสูเลยจะข้ามมาไม่รู้แต่อาเปียโอ้เลยเสียหรือโปรแกรมเลยไอเดียอ๋อโปรเจคชั่นหรืออ๋อไอ้ยังก้องนะเสียโอ้อาเปียเลยโอ้พี่เล็กเด็กมาเก่าเนาะโอ้พี่เล็กมีตาสูโอ้พี่เล็กตั้งใจจริงเนี่ยว่าเสียให้เด็กก็เลยสูโอ้กงอาเปียละโอ้กงลงเนาะไม่รู้ดันจี้อ่ะเนาะเสีย ตะกูดเนื้อหนึ่งเนี่ยดูเลยมันเลยว่าเสียเลยมันเลยอ่ะหนูเลยเล่นไม่รู้แต่ลาบินเนี่ยเราง่ายจี้อ่ะโอ้ตีเล่นซะสวยก้ามาเลยเสียโอ้เจ้าเอ๋อสมัยตุ๊กตาเลยไปเลยไอ้เทียลี่โอ้ทุ่มเนี่ยเจ้าเอ๋อเลี้ยงเลยเลยตีอุ้งสาวติดก้าวหน้าเลยเสียหนูเปียตะกูดสวยก้ามาเลยเสียโอ้พี่ดิวอีช็อปบอลไอ้เทียมาเลยตีอุ้งสาวก้าวหน้ามาเลยด่าเลยเสียตีเปียก้าวหนูนี่มาวะเสียเลยโอ้ก้าวเงี้ยมึงตัดสินใจก้าวเล
မားနေပြီနော်မမားပါဘူးဆရာရဲ့ဆရာပုံကိုလေဂျာနယ်ထဲမှာတေးချမြင်မှုထားပါရဲ့ပြီးတော့ဟောဒီမျက်မှန်ခိုင်းဖြူအရင်တော့ကတော့ရုပ်ရှင်လောကမှာဟိုမျက်မှန်ခိုင်းဖြူတက်တာလေဟိုဒရိုက်တာမောင်မြင့်မြင့်ရင်တွေ့ပြည့်တဲ့အခုတော့ဒရိုက်တာမောင်မြင့်မြင့်ရင်တွေ့ပြည့်ကဟိုမျက်မှန်ပါပါတူပါလို့ဆရာအမွေပေးလိုက်တာဆိုဟိုဆရာလည်းလေဟိုဒီမျက်မှန်ခိုင်းဖြူကိုဆရာဆရာရဲ့အမွေဆိုပြီးတော့မှဆက်လက်ထင်းထင်းနဲ့အနေနဲ့တက်ထားတာမဟုတ်လားဆရာအင်တာဗျူးတွေမှာလည်းပါပါတယ်ဆရာနော်လူကသာလင်းလို့ရမယ်ဒီမျက်မှန်ခိုင်းဖြူရောလင်းလို့မရဟိုကျွန်တော်ဒရိုက်တာညုံမလို့မဟုတ်ပါဘူးခင်ဗျာလူမားနေတာဆရာနော်ဟိုကော့ပိုရိတ်ကိုဒီလိုမနောက်အောင်ဆရာအပြင်လောကမှာနေမဟုတ်ဘူးနော်ဆရာပုံမှန်ဆက်ရှင်နဲ့အထက်ရောက်သွားရင်တော့မလေးထောင်နေရလူတွေကဒရိုက်တာညုံမလို့ဆိုပြီးတလေးစားနေဆက်ဆံကြမှာဟိုဆရာအမတ်ကြီးအနေနဲ့လေလက်မှတ်လေးထိုးပါလားဟိုဖွင့်လက်မှာစားဦးတော့မပါဘူးဟိုဖွင့်လက်လက်ခွာမှာပဲလက်မှတ်ထိုးပေးလိုက်လေနော်ထူပေးအောင်လေကျေးဇူးတင်ပါတယ်ဆရာခွင့်ပြုပါဟုတ်မျက်နှာလေးကတော့ဆွတ်ဖြစ်လိုက်တာ။အောက်ဘလိုင်းလာရောပါ။အားထား။တို့လက်မထိုးပေးလိုက်တာ။ဟော၊ငါသူ့လက်မတော့ပဲဟုတ်မလဲ။ဟိုငါသူ့ဒရိုက်တာညုံမဲ့လဲဆိုပြီးတော့မှသူပြောသလို April Fool လုပ်ခဲ့ရလေ။အခုတော့ဆိုရင်သူငါ့ကိုကောက်ကောက်မမိသားလောက်ပဲ။ဟဲ့ညတက်ဆောက်ရဲ့နာမည်ကိုလိတ်ဆောင်မေးခဲ့ပါ။ဟဲ့ညလည်းအဲ့လိုတဲမေးတော့ကြောင့်ဘယ်ကောက်မှ။ဘယ်လိုလဲသူထိရောက်သွားလဲ။ငါ့ငါနေရရေဆက်ရှိရတာ။ဘာမ။မင်းအခု April Fool လို့ပြောတာ။ကောက်ပါလေ။
တို့ဆရာကောင်းဒါပေမဲ့အဲ့လိုအိမ်ပဲဖူးလို့တဲ့အတွက်ဒီဂျော်ဂျီဖူးလို့ရတယ်ဂျော်ဂျီဟုတ်ပါဘူးဘယ်ဆိုင်လေးဆက်ကအားပေးပါတော်ဟာကြော်ကြော်ထက်ရပြီဟုတ်ကဲ့ဖွေးလက်ကိုရင်းပြီးတော့လေငါတို့ဝါးရီပွဲဆက်ဖန်လို့ရတယ်အသေးကွေးရမစ်ကလာပြောခဲ့တယ်ငါနာနာကခါချစ်တာမဲမဲကွေးဘယ်ချစ်မှမျောခဲ့တယ်လင်းနဲ့မှုတမောတွေမရှိတော့လေညာညာဆိုတယောက်တည်းမပြောင်းလဲသွားစေဒီတိုင်းမရှိနေမယ် No some is got we love me down there လမ်းခွဲဝမပေးနိုင်ပါငါတို့ဒါအိမ်မဖြစ်ပါစေလားပြန်မနေလားဆိုင်မအလုပ်တရားတိတ်များနေတယ်နော်ဒီလိုအောင်ဆိုင်လူတွေတိတ်များလို့ပြန်မနေဆိုရင်အိဆံရောင်းပြတ်ပါလားရှုံးနေရှုံးစီနော်ဘာမပြန်ပါဘူးစစ်ပြေးပါလေကျွန်တော်မအဲ့လိုပြန်မနေရလို့မကြည့်ချင်ဘူးအောင်ကျွန်မရှုံးမှာပဲလူစီကြတာ။ကုမ္ပဏီရဲ့ကြီးကဲအိရှာတော့။ဒါဆိုရင်မောင်တို့ကျွန်တော်နဲ့ခွဲနေစား။အောင်ကြည့်လို့ရ။ဒီချင်ဝအားရအောင်ကျမတို့ကြွရလားအဲ့လောက်ကြီးရှင်းဖို့ပတ်သက်မပါဘူးနော်ရှင်းစရာမလိုပါဘူးတကူတကလာပြီးအားပေးတဲ့မိတ်ဆွေတစ်ကလေးတွေကိုအဲ့ဝချင်ချင်အဲ့ခံချင်လို့ဂျုံပြပါထားတာခမန်းဒီလို့ရှင်လေမနေ့ကညလည်းဂျိုပြီးဝင်းထုတ်ထားပါလေအစားမုံပါနေရတာဟဲ့ကျွေးရတော့စေတနာနဲ့ကျွေးရဟောင်းလေကုတို့ရအောင်အားပါစားပြရတယ်ဟဲ့မုံလို့ရှိရင်ဝိကျေတန်းကြီးစားလို့ရှိရင်ကျွေးရတော့ဝမ်းနဲ့ပက်လက်ဖြစ်ပြီးရောလေစေတနာသုံးနဲ့မပြတ်ပဲနေမှာပေါ့အာဟုတ်ပါတယ်ဟုတ်ပါတယ်ကဲအာပါစားကြဘယ်လိုသိနေထပါဗျာကိုဆိုတော့ဒီစိမ့်ဖွင့်တာကြားဗျာညမေတော့ကြားဘူးနေတယ်ဟိုရောက်တာတော့ခမရောက်တာဒီစိမ့်ဖွင့်တာတော့တနေ့ကျော်တော့ရှိပါပြီအရင်တော့တငင်းကြီးဖွင့်တာလေသူကအမေရိကသွားရဆိုတော့ဒီစိမ့်ကိုကိုယ်ပြန်ဝဲလိုက်တာအခုမှအစ်စ်ပြန်ပြင်ထားတာဟုတ်အဲ့ဒါစိမ့်ဖွင့်မဲ့ပဲပေါ့အခုလိုစိမ့်ဖွင့်မဲ့မှာဖူးလက်တို့ဒီလိုဖိတ်ကြည့်ရဆိုတော့ဒါအရင်အမေမဲ့နေမိပဲဖူးလက်တို့ကလက်ကီကင်းစီလေโอเคだそういうディラッキーゲイリーディちゃんチーゴトゥデトワレサンシーニーちゃんでပြောပြအောင်ဟိုယမီဥလေးပေါ့ဟိုယမီဥလေးရလဲဒီလိုစားတော့ဆိုင်ခွင့်တာခုမဲမှာခွေလက်တို့ဖိတ်လို့ခွေလက်တို့သားစားရတယ်အခုတော့ယမီဥလေးကအပေါ်ရောက်ရောက်သွားရင်ဟမ်အပေါ်ရောက်ရောက်သွားတယ်ဟာတော်တော်တိုးတက်ချီဝအောင်မြင်သွားတာပေါ့ဟုတ်ဘူးဟိုအပေါ်ရောက်သွားရဲဆိုတာစီးရုံပေါ်ရောက်သွားစီးချမ်းပိုင်စီးရဟမ်ဟာခွေလက်ရလဲခိုင်းရှောက်ပြောတယ်ကြာငါတို့ကိုဆိုတာအထင်သေးသွားအောင်မလားငါကမဟုတ်သူရှောက်ပြောနေတာတကယ်တော့လေစေယုံမရောက်တော့မဟုတ်ဘူး။အော်ဦးဖင်ရောက်သွားတယ်။ရေဝေးလေ။အရောက်ကိုပို့မိခဲ့။ဒီလက်ကြီးကလေးလေးဖေကျူးတို့ကိုတော့ဒီစေချမ်းမရေစေယုံမရောက်မလားရေဝေးရောကြောက်တော့ကြောက်တာ။ဦး
ကျွန်တော်ဆွေးရပြအောင်လို့ခွေးလက်တော်ရင်းစရာကြီးပြောနေပါဟာလားဒါဆိုဒီတော့ပေါ်ပြီးတော့သတိစတားလို့ဆိုတော့ဖွဲ့သူဖွဲ့လိုက်ပါလားတော်တော်ကြီးရပါခွေးလက်တော်ကအကြောင်းပါဆိုရင်နာမည်ချင်းကလောင်ဖွဲ့လေးဇလန်းနေမှာအများကြီးဖန်နေခဲ့တာဟာဘာဇလန်းနေပြောချစ်ဇလန်းနေလားဟာအချစ်ဇလန်းနေတော့မဟုတ်ပါဘူးခွေးလက်ကတန်တန်လေးဟဲ့မင်းကတန်တန်လေးဆိုငါတော့မတန်လို့လားနာမည်ဟုတ်တော့လောက်ပဲရေတုံ
没有多少包了，你工作这点不需要嘛？给，撒点撒点撒点，好，撒点不要撒啊。这一点你要撒点撒点。不要在这过来，所以你有病了，啊？够衰了，俺俩人买来两个的，都用了了，回来的要不要跟上面跑过去？俺俩都怕三楼了，没搞忙呢。跑过去，俺俩跨边边，跨不过电梯道，跨不过弄海，跨海，海，你说呢？强大的联系，不过也得别忘了，谁强大木谁满足了吧？鬼把油呢，叫哪门子？鬼，鬼到哪里去了呢？最近的时候嘞，面容你来拿了哦。来，弟弟都三年到你来家了没有？你搞弄的没弄？搞一点没他嘞，搞一路白毛。可以啊，好呢啊，来接他了。回来嘛，最近呀不？给，可以帮忙嘞，把啥进来？啊，我啥？他说你弟弟不会有水打了吗？兄弟？没水了嘞。哦，我啥时候？我嘛多啥没有？哦，可以啊，伊安闹得大了喏。今天来你张妈说的是浪水呢，都要把米浪着啦。不，可以把爸爸的意思咯。你要把浪着，我教了。教了。教你，教你。给，妈咪，我啥的，我到啥了没？喏。我睡了嘎巴啦，妈妈那面拉拉没停。
ช่าเช่าฟังมาเลยเนี่ยก็รู้เลยฮัลโหลแม่มาไปบ้านเลยเพื่อนคุ้มชัวร์แล้วแม่กูเสียเราแม่ที่นี่ซอยนี้ดุยเลยแม่มาแล้วจังจ้ะฮัลโหลเฮ้ยมาคุยเช่นไรกันไหมยังเศร้าเลยเนาะฮะกูเสียว่าการเนี่ยแต่ตู้ตรงนั้นแต่ถอดไปไอ้ตัวนี้ว่าเตี้ยเนี่ยกูเสียเราเองสั่งยังเนี่ยแต่เนี่ยชี้จะกางเนี่ยมาฮึงานเนี่ยถุยถัวร้อยจีป่วยกางไหมนี่ถุยตัวที่ละมันมีอะไรคุ้มชัวร์ป้องนี่ละจีลูเบี้ยวชิลันลันนี่ละฮึสวัสดีที่เชื่อมบุษย์ร้อยเปล่ามาพี่ร้อยไอ้ยักษ์ร้อยตีบูดาเปลี่ยนหาไปอ๋อมามาที่กี่สาไอ้เรื่องสูงแรงเจริญมาเพียบเลยมาไปแม่เนี่ยแพ้เรามาเพียบโจเปียงซงเนี่ยอเนตาซงไก่เนมาจาเมมะมาเอ๋อหาลีอะยินใส่เนี่ยซอซงเนี่ยมาเนี่ยป้วนชิงพี่ออกมาเวนี่ပြောတာဟုတ်ပါတယ်အဲ့တော့ nga ဒီလူเนี่ยအရောက်ရင်မျက်နှာချင်းဆိုင်ရှင်းရှင်းလင်းလင်းမေးမယ် तू ငါ့ကိုဘယ်လိုပြန်ဖြေပဲညင်းမလားဟုတ်တယ်ကိုမညင်းဘူးကိုရဲ့တငယ်ချင်းနေနဲ့ဟောစားတာပါတယ်တငယ်ချင်းเออตังค์เงินนี่ยาดว่ะอายุเล็ดถูกแล้วแหละพ่อพี่ก็เม้งกลิ้งป่ะกูบอกเม้งกลิ้งเนี่ยท่าไปไม่ชีป่ะตากูเนี่ยเล็ดๆคือตะเม็ดแต่ๆชุบเฉยเนี่ยเนาะกูก็ไม่เปล่ามาเลยมาจม้ารู้เนี่ยว่าลิ้นยาดิไม่ถูกล่ะจม้าอยากจะจม้าเดี๋ยวเราเลี้ยงเม้ไปกว่าไม่ชีป่ะเม้งโลไม่อยากป่ะเม้งเม้งแต่ไม่ถูกตันเนี่ยเนี่ยซุซ้วยดิอ่ะไอ้อะไรกูลงมาไม่ใช่ป่ะမောင်ကျွန်တော်ဘလောက်ချစ်တယ်ဆိုတော့ဒီမှာမောင်ချစ်တဲ့အတွက်ကျမရဲ့စိတ်ကိုရောစရိုက်တယ်အများကြီးပြောင်းလဲပြခဲ့ဒါတွေမောင်မေ့လိုက်တယ်ငါမမောင်ချစ်မိရဲ့ခြင်းအစားပဲကိုကိုကိုအစိတ်မရှိတယ်လို့နေခဲ့တယ်။ကျမကအစိတ်မရှိဘူးဆိုပြီးအခွင့်ကောင်းယူပြီးတော့ကြိုးစားတယ်။ကျမရဲ့အစိတ်ကမောင်နဲ့ဘာမှမဖြစ်နိုင်ဘူး။မောင်နဲ့ပတ်သက်တဲ့ကျမရဲ့ရှင်အကြီးဆုံးအစိတ်ဖြစ်တော့အပြင်းဆုံးအစိတ်ဖြစ်တော့ဘယ်မှာချိန်တော့ရှင်နဲ့ရှင်မောင်ဒီမှာကိုအိမ်မှာမရှိမိကိုဘာမှပြောကြအောင်မိကိုအရွယ်တိုက်ချင်စိတ်ဖြစ်အောင်လို့လာမလုပ်နဲ့
နေကွာတကူးတကမင်းယုံမြချင်းရတယ်ဘာပြောစရာရှိလို့လဲထူးထူးဆန်းဆန်းတော့ကကြီးအမြဲတမ်းထူးဆန်းနေတာပဲလေမော်လေတခါတလေကိုမထက်မှတ်တာတွေတောင်ဖြစ်တတ်ကြပြီလားဟုတ်ကဲ့ဝင်သားဦးတည်ရဲ့တုပ်ဆွဲသက်ခြင်းဆိုတာဘယ်လိုမိမှလို့လဲဆိုတော့သိပြီလားနော်သူများပိတ်တလီနဲ့ဘေးတူတူပြောတတ်တယ်ပြီမဝင်နေစားမှာလို့ပါကောင်းပြီအဲ့ဒါဆိုရင်လူရင်းမမေ့မယ်မောင်ဒီမနဲ့ပဲသွားတယ်မသိလို့မေးတာမဟုတ်ဘူးသိလို့မေးနေတာအတိအပြည့်ချက်ပါဟုတ်လေမင်းကတော့လိုက်ချောင်းနေတာနေရနေအားလုံးမှာနားရှိရဲ့မောင်ဆွေသက်ထင်ကနယ်လက်ဘိန်းတုံးမဟုတ်တော့လေခက်သားလားအဲ့ဒါဆိုလေပုံလင်းပြောပါတကယ်ချင်းနဲ့တော့တွေ့တာဘာလဲညာလဲဆိုပြီးမင်းဆက်ချင်းနဲ့ထင်းနေလို့ထင်လို့ရတယ်ပေါ့မောင်ကူချပါမင်းနေရလေမောင်တိတ်ခါနဲ့မောင်ရဲ့ကိုချင်းတရားကိုစော်ကားပြီးဆွတ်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 မင်းနေတာပေါ့ယူသားပွင့်လင်းတဲ့အဖြေတကူအမှန်တိုင်းသိကြတာအဖြေပြီလေအဲ့ဒါဆိုမောင်အိမ်မင်းကလေးကိုဘာလို့ခဏခဏတော့တွေ့နေလဲโอ้เมียตะติชิ้นเอ็ดถุงเลยอ่ะเว้ยตุ้ยชินโลตุ้ยอ่ะกว่าบาเพ็ดตุ้ยชินฮะมองอ่ะจำไม่หมดเลยตะชาเม็งเล็กแกก็คณะๆตุ้ยชินเนี่ยอ่ะมองสิกะพับเพ็ดมองมาเตียนเว้ยเล็ดแทอยู่ท่าได้เม็งมาเตียวชื่อเลยสรุปมองนี่ไอ้กะมาเลียอ่ะมองมาเม็งมาชื่อสรุปไม่ติดล่ะบาเลยโกมาเม็งมาชื่อนี่บาเลยสรุปတော်လကတော့ကြည်နာပါဟဲ့မိမရှိပါသေးတယ်တကူကတူထိုးထားပါတချို့နေရာတွေကမန်တက်တိုင်တက်တည်တက်ပြတယ်ကောင်းပြီမောင်စက်ကဒီလိုစကားမျိုးတွေပြောလာပြီဆိုတော့ကျမကလည်းအိမ်မင်းကလေးကိုတွေ့ဖို့လိုအပ်တယ်ကျမမင်းအဲ့လိုလုံးဝမလို့လုံးဝမလို့ပေါ့မင်းအဲ့လိုလုံးလိုက်တာကိုနဲ့တစ်ဖက်မင်းကလေးရဲ့သိကောင်စော်ကားသူဖြစ်သွားပြီဟာလာမောင်တို့ကအခုလိုတွေ့နေတာပါကျမစော်ကားသူဖြစ်နေမသိဘူးလားမစင်းသားမိကျမမောင်ကျမအရှင်ကမာနကြီးအခုအချစ်ပါကြီးအချစ်ကြီးရင်အမျက်ကြီးရယ်ဆိုစကားမောင်ကြောက်ဘူးပါလေမင်းအချင်းကြောက်ဘူးလားဟာကိုမကြောက်တော့မင်းမချင်းနဲ့ဘူးမင်းမယုံကြည်ဆိုကြွားလိုက်กว่ามาปีนั่นแล้วจ้องมากว่ามาปีบาผิดโหลเลยตีไม่ตีจ้ะมาไม่ตีจ้ะมาตีอ่ะไปอ่ะก็ตีจ้ะมาสิဆိုရင်လည်းထပ်ပြောအောင်ဆွေတော်ကဒုနဲ့တရားဝင်လက်ထပ်ထားတဲ့ဒုရဲ့ခင်မဒုကြောင့်ဒုအရန်ချက်တယ်ရှင်းလုံးလို့လေသူလိုအပ်သမျှအရာအားလုံးကိုဖြည့်ဆည်းပေးခဲ့ခုသူဖွင့်ထားတဲ့ coffee shop သူစီးနေကအားလုံးဒုပြောချင်တာကယောက်ျားကိုရှင်းလုံးလို့အားလုံးကိုဖြည့်ဆည်းပေးထားတယ်ဆိုပေမဲ့မင်းမင်းတော့ပါတို့အလောက်တော့မရရင်ရှင်
မင်းကရှင်းဆွဲစကားတော့မပြောတတ်တာနော်ချင်းတော့ချင်းဘာဆိုမင်းဆွေတော်နဲ့တွေ့တဲ့ချိန်တွေမှာစကားတွေပြောနေလိုက်တယ်များရှွရှွအဝေးမြင်မှုထားတယ်ကိုဆွေတော်မှာအိမ်တော်ရှင်မဲ့ကျမတို့ဘယ်ခင်မသိပါဘူးလူပြိုလူလူတယောက်ချင်းလိုပဲဆက်ဆံနေရပါဘာဟုတ်ပါတယ်မာကျမတို့တကယ်မသိတာပါခုသိပြီမလားဆွေတော်ကိုလူပြိုလူလူလို့ထင်ပြီးတော့မျောလင်းချက်တွေဆက်ပြီးထားနေမှာဆိုလို့လာသတိပေးတာပါ။အမတကယ်ပဲကိုဆွေတော်ရဲ့ဇနီးလား။ဒီမှာကလေးမမိမကောင်းနေရဲ့ဘဝကိုအင်ဒရီတိတ်ခါနေနဲ့တိဆောက်ကြ။တို့ကအချက်မရှိဝင်လူနေတယ်လို့များထင်နေတယ်လား။အဲ့လောက်တော့အောက်တတ်မကြဘူးနော်။မင်းငယ်ပါသေးတယ်လောကကြီးမှာကိုကြိုက်တာတွေမလုပ်အောင်လွတ်တင်တာဝင်ကြိုက်ရမယ်ကိုဆွေတော်ကလည်းသူ့မှာအိမ်အောင်ရှိမယ်ကျမတို့တစ်ခါမှထုတ်မပြောခဲ့ပါဘူး तू ကတော့ဘယ်ပြောပါမလဲအဲ့လိုမပြောပါလဲမင်းနဲ့ကတ်လို့ရမှာလေခုမင်းတို့နှစ်ယောက်ရဲ့အချင်းနေရာမင်းတို့ကားလို့ရဝင်လာဆိုင်တော့ဘာလဲဘာမှဖြစ်ကြသေးဆိုတာအမတ်ဘာလို့ဆိုလို့ရလဲမင်းဘာလို့ဆိုလို့ရလဲဆိုတာလည်းငါသိတယ်ဒီမှာငွေကြေးရနေတည်တဲ့တွေတုံးလို့ရတယ်ရာရွှေကြီးတော့ဟုတ်စင်ကျင်တုံတရားခေါ်တယ်နားလဲအမတ်မှားနေပြီသူနဲ့ကျမအသက်ချင်းလဲกว่าပြီးတော့ကျမဘေးမှာตุ๊ดแท้ชอบีตุ๊ดแท้อัตแงเลยกองนี้นี่มาวงไว้เหลนเนี่ยแหละซินเปียละบ่ไอ้วงไว้เหลนนี่แหละแท้อ่ะเมเนี่ยติ่นดอเลยแต่กูอเมซ้องซี้เลยถ้าอ้าม่าอเมไปเสียไม่รู้ป่าวจม่าณะลงตาตุ๊ดหลุๆสีญญ์ตัวมาป่ะเมณะลงตาเนี่ยสีญญ์หยาก็ดุ๊ยอกจาผิดนี่แก่มั้ยสุยอม่าติมาอัจฉิมาญสิไม่ชื่อสุดาหม่ำเลยอุ้งนอกมาก็ญสิชื่อเมมาอุ้งนอกตะเกยชื่อเลยสุยနောက်ဆုံးလိုက်နောက်တစ်ခုဆွဲတော့ဘက်က80တိုးလာနေတယ်မင်းဘက်ကပြက်ပြက်တတညင်းပြီကျမစဉ်းစားပါမယ်စဉ်းစားမယ်ဒီပေါ့မင်းဘာကိုစဉ်းစားမှာလဲစဉ်းစားဖို့လူသေးလို့မင်းတိထားဖို့ကတို့ကတော့တို့ယောက်ျားကိုဘယ်နည်းနဲ့မှလက်လွတ်အဆုံးရှုံးခံမှာမဟုတ်ဘူးမင်းဘက်ကနင့်နာဆုံးရှုံးခဲ့တာရှိတယ်ဆိုရင်လေတို့ရိုကြည့်ပြီးဦးစင်းနေမခဏနေဦးဘာတွေထပ်ပြီးတောင်းဆိုခြင်းတွေလို့လဲအမလည်းမိမစမလည်းမိမအမမမာနာရှိစမမမာနာရှိမနာရှိရဲ့မိမသားချင်းအတူရောကြီးဆိုတဲ့စကားလုံးနဲ့ကျမအရှုံးပေးလိုက်ရပါလားဘာပြောချင်တာလဲအမရဲ့တစ်ဖက်သက်ဆုံးပြချက်နဲ့ဒီလိုနိုင်ပိုင်းတာကျမလက်မခံဘူးအဲ့တော့မင်းကဘာလုပ်ချင်လဲကျမလည်းကျမတိတ်ချစ်လာရင်အမလိုပဲသူ့လိုချင်သမျှဖြစ်ချင်သမျှတွေငွေကြေးမဟုတ်တဲ့ငွေကြေးထက်ပိုတန်မှုရှိရဲ့စိတ်ချမ်းသာမှုတွေနဲ့ဖြည့်ဆည်းပေးနိုင်လိမ့်မယ်ထင်ပါတယ်ဒီမဲမကျမသူ့ဘဝယောက်ျားမလိုချင်ဘူးဒါပေမဲ့သူမိမနဲ့ question လိုက်ရင်တော့တမျိုးပေါ့ပါဟာတကယ်လို့
ตัวจะมาใช่ไหมอาม่าเอาไปเชื่อใจเราเองเนาะจะมาตัวที่พี่สิบเดียบไปมีเลยไอ้นี่จะมาอาม่าเนี่ยจะมาเปลี่ยนสัญญาแล้ว ฉันไม่มาจะมาเอาลายโซกาตัวฉันมาไม่มาสิอยากบ้าจังมาเปลี่ยนแปลงแกอะไรกูก็มาเลยแต่กูยังไม่รู้ตามมือดูสุดสวยเลยกูขำมากกูมาเปลี่ยนแกอะมาเปลี่ยนวงแกอะมาเปลี่ยนอะไรไม่แน่กูจะมาซีดกูแต่ท้ายที่กูช้าตัวมากูสวยอยู่ปะแม่แม่อะไรจะมาเปล่าเอาเสียแกเลยฉันตีเอ๋ล่ะกูต้องมาไหม กูมาพี่เลี้ยงสิบ้าถ้าพูดแล้วกูก็จะไม่ได้เลี้ยงสักกี่รำหกบ้าฉันเนี่ยรู้จักมันจ้ามากูมาพี่มาทำพี่นี่กี่รำอ่ะเช่นฉันมาไม่มาอีเนี่ยดิฉันเองน้องเดมเขาล่ะสวยแต่เทียวกูเลี้ยงสักกี่รำฉันรู้ไม่หก แต่ช้าอาจารย์จะคุยกับเราแล้วถ้าเขาได้แต่ช่างกูรู้อีน้อยมาชิสุรลงมาไม่ปังชินงว่าชิสุรเอาเลยกูรู้ว่าน้ำเลยกูพูดเลยในตัวมาเว้ยต่อมาแล้วฉันยังยังเสร็จฉันเปลี่ยนอะไรเดี๋ยว
set bi na thau nai mu in ya ma shi do ai nau shi ye yauk ja te yauk ye phao lwe phao pyan mu ja de ma shi ya jma de sa kan phit se chin na la ho ko le ho ဒီစကားကိုကိုမပြောတင်ဆိုတော့တိပါတယ်။ကိုပြောပြရစေ။ဖွေလေ။ဖွေတဲ့ကိုကိုချစ်တယ်။ကိုအရာအားလုံးနဲ့ရင်ဆိုင်ရဲတယ်။ကို့မှာရှိတဲ့အရာတွေအားလုံးစွန့်လွတ်ပြီးအချက်ကိုရွေးရင်ဖွေလေကိုလက်ခံပါလား။ရှင်တကယ်တတ္တိရှိလား။เออชินจม้าตะเกฉิดเด้ซวยจม้าชิมาชินแม้มากว่าซิงขวยตองเยล่ะวันเนี่ยเยจาออด้วยปะเดนาจิมิลาออชิมาฉิดปะเกเบดูกาญามองโลเลchim mya ge de le na mu de mo re mshi do le dei sei nei de yau te ne piao le twa phi che dai me chin ni be pyo sia chi ya mya ma le di ma easy pyo yin le ya da ne di yo mya de khu ga phong set mi chin ya le ba le so that thi yo yan chit de so chang pyo mu ba ကိုဘကတောင်းဆိုစရာရှိပါ့။တောင်းဆိုစရာ။ဘာမှဘာလို့များတောင်းဆိုမလို့လဲ။ဟုတ်ပါပြီ။ဒါပေမဲ့ကျမမှလည်းမောင်းဦး။ဝမ်းတာစရာစကားတခုပြောဖို့လို့ရှိတယ်။အောင်ရင်ပြောပါ။လေးနဲ့ထားပြီးတောင်းဆိုချင်လို့ပါ။ဟင်ကိုကွာရှင်းပြီပါ။ကိုကွာရှင်းပြီပါ။ဟင်ဘယ်ကိုချစ်တယ်ဆိုတာကိုယ်လို့တော့အောင်ဖြည့်စီပေးနိုင်လို့ဆိုတာ။ဒါပေမဲ့ခုချိန်မှာကိုအားရလို့ရှင်ဘလို့တော့ကိုပါရှင်ပြော။ဟုတ်တယ်မပြောနဲ့။ကျမမဟုတ်ဘူး။ကိုစားရင်ဆုံးကိုအချစ်ဆုံးတွေ့ပါကိုချစ်တဲ့မိကလေးလက်ထပ်ပို့တော့တယ်ကိုပါရှင်ပြောกว่าเช็ดไปนั่นน่ะอะลุเลติน่ะป้าจะมาเช็ดดิจม่าแบกกันบ่อบาวุติฮะเนี่ยเป็ดกั่วแค่บ่ที่รู้สึกอะไรเปียวนะมาลุจินาดิอ้าลงเลยจม่าผีซี้ไปแค่ดิบ่พูล่ะชิช่องเลยดิเทมกะผีซี้ไปออกมาเว้ยมาลุจินามาตะเปียทำไมအဲ့ဒီကွာရှင်ခွင့်ကလွယ်လို့ဘေးပေးခဲ့တယ်ဘေးဖြည့်စည်းခဲ့တယ်အားလုံးကိုအားလုံးဆုံးပြထားခဲ့ပါပါတကယ်လို့ဒါလေးအားလုံးဟာ
กูจะต้องมองสกุติไลบีรู้แล้วไม่รู้ฉันหรอกที่เชื่อมากูรู้ฉันละกูเชื่อสิยาวก็มาไปเลยวะเส้นซ้ำวะสอบเสร็จก็มาเอาสมเพชรของเขาแกมาเปลี่ยนเอาละกูลุลละขวัญออกไปเลยมาซงอ่ะฉิชิมิดตาโกฉิชินจาตันโมชิตูตะบาฉิชินโกรองวยเนี่ยตันโมเป็ดสอกาแก่เดดอซวยตัดถิ่นตั่วฉิญีญาจิงวยมะห่าวซื่อล่ะตีตวาหลอกยอกตะเกเรอฉิญีญาจิงใส่ရှင်ကိုကျမအဖြေပေးပါတော့မယ်ကိုဆွေတော်ကျမတို့မျောလိမ့်မယ်ခလုတ်တိုက်နေရေနှလုံးသားတကားတွေမဆူစလောက်ပွင့်သွားခဲ့တာရှင်အိမ်တော်ရှိရယောက်ျားတက်ရောက်မယ်တိလိုက်ရတဲ့အချိန်မှာကျမရွေးချယ်ရမယ်ဖြစ်တာပွင့်သွားခဲ့တဲ့နှလုံးသားတကားကိုအချိန်မီပြန်ပေးရမယ်ဆိုတာပဲဒီမှာတော့ဆွဲတက်တယ်ကျမစိတ်ဆန္ဒနဲ့ပျော်ရွှင်မှုတစ်ခုအတွက်တူတူဘာမိသားစုဘွားအတော့မှဖြက်စီတူတူဘာအတိုက်ငယ်ဝင်လဲဖြက်စီနေချေပစ်ပြီးမှရလာမယ်တင်းနူးပျော်ရွှင်မှုကိုလဲကျမမလိုချင်
Cô xoay rõ. Ở trên này đầy à mà. Chúng mà bảo vệ thật sao lắm. Lấy bia tên mũ. Chúng mà. Đầy à với ủy chế lấy bảo. Bisa bayar sih. Mau cuma apa yang penting sih. Untuk apa lu? Kau mau apa sih ini? Adi apa tu? Kau bisa pun bila. ถ้าสมมุติว่ามองไปเนี่ยจะมาไปเก็บกูมองเปลี่ยนวิธีไปซะจะมาหน้ามามองตะตะลงไปอ่ะมองไปเก็บกูสวัสดีกูอ่ะ Terima kasih.